ܒܣܘܟ ܫܠܝܬܐ، ܒܘܪܢ ܫܝܕܢܬܐ، ܛܥܝܐ ܝܠܗ ܠܢܬܝ ܣܦܬܘܟ ܚܠܝܐ، ܐܝܟ ܓܘܠܦܐ ܕܢܫܪܐ، ܨܦܚܐ ܠܪܘܡܝܬܝ، ܫܒܘܩ ܠܗܘܢ ܨܒܥܬܘܟ ܩܕ ܙܩܪܝ ܕܪܕܐ، ܘܥܡܝ ܨܒܥܬܝ ܘܠܐ ܦܝܫܝ ܠܝܐ ܒܝܡܐ ܕܚܘܒܘܟ، ܫܒܘܩ ܐܙܠܝ ܘܐܬܝ. ܗܕܘܠܝ ܛܠܩ ܠܝ، ܕܠܐ ܝܠܗ ܫܠܝܐ، ܓܘ ܚܫܟܐ ܕܨܕܪܘܟ ܓܢܝ ܡܫܚܛ ܠܗ، ܐܚܟܝ ܒܪܚܫܝ ܚܝܐ ܝܘܢ ܥܡܘܟ، ܝܕܥܢ ܝܐ ܚܠܝ ܡܢ ܝܘܡܐ ܕܬܦܩܬܢ ܐܗܐ ܝܗܘܐ ܟܬܪܘܟ، ܒܦܝܫܐ ܟܬܪܐ ܗܕܘܠ ܡܙܝܓ ܠܗ ܥܛܪܝ ܥܡ ܥܛܪܘܟ. ܓܘ ܝܘܡܐ ܕܚܘܒܐ ܘܐܢܐ ܩܐ ܚܘܒܐ، ܬܘܢܝ ܠܝ ܫܪܪܐ، ܡܠܟܘܬܝ ܗܘܐ ܠܗ ܐܢܐ ܘܡܘܚܒܝ، ܟܣܐ ܘܩܝܬܪܐ، ܨܪܘܚ ܩܠܐ ܒܙܒܢܐ ܩܕ ܚܡܐ ܫܬܩܐ ܘܫܠܐ ܡܢ ܚܕܪܐ. ܒܛܥܡܢ ܥܝܢܝ ܩܕ ܡܢܘܟ ܥܒܪܐ، ܟܬܪ ܦܦܝ ܛܪܐ. ܝܐ ܡܢܝ ܕܪܫܡ ܠܘܟ ܩܐ ܕܐܗܐ ܚܝܘܬܝ ܚܕܬܐ ܣܘܪܓܕܐ، ܘܥܝܢܐ ܒܫܠܝܬܐ ܥܡ ܪܚܫܐ ܕܠܝܠܐ ܫܘܪܝ ܠܗ ܢܗܕܐ. ܟܡܐ ܕܨܒܝܢ ܡܢܘܟ ܠܒܝ ܩܐ ܓܢܝ ܙܘܕܐ ܝܠܗ ܒܦܩܕܐ، ܘܒܠܝܠܐ ܛܠܝܠܐ ܥܝܢܝ ܓܘ ܥܝܢܘܟ ܫܢܬܝ ܝܠܗ ܦܪܕܐ. ܫܡܫܐ ܠܐ ܙܪܩܐ ܘܐܢ ܙܪܩ ܠܗ ܚܠܝ، ܒܓܡܪܐ ܕܚܘܒܢ ܒܫܪܝܐ ܒܩܝܕܐ، ܒܫܪܝܐ ܒܩܝܕܐ. ܚܙܝܢ̈ܐ ܡܘܚܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ 14 ܒܫܒܛ 2017، ܟܕ ܝܠܗ ܥܐܕܐ ܕܚܘܒܐ، ܒܪܘܟ ܐܗܐ ܚܘܒܐ، ܒܪܘܟ ܐܗܐ ܝܘܡܐ ܩܐ ܟܠܘܟܘܢ. ܐܗܐ ܚܘܒܐ ܫܪܝܪܐ ܕܒܐܣܪܐ ܝܠܗ ܒܪܢܫܘܬܐ ܒܚܕܕܐ، ܕܒܐܣܪܐ ܝܠܗ ܒܝܬܘܬܐ ܒܚܕܕܐ، ܘܒܐܣܪܐ ܝܠܗ ܙܘܓܐ ܕܡܚܘܒܐ ܝܢܐ ܚܕܕܐ. ܐܚܢܢ ܕܐܗܐ ܐܣܬܐ ܫܦܝܪܬܐ، ܒܥܒܕܐ ܝܘܚ ܚܕܐ ܬܦܩܬܐ ܥܡ ܪܚܡܝ ܝܩܝܪܐ ܘܡܚܘܪܐ ܚܩܝܪܐ ܢܝܢܒ ܠܡܣܘ، ܒܐܘܪܚܐ ܕSkype، ܟܕ ܗܘ ܝܠܗ ܓܘ ܡܕܝܢܬܐ ܕCambridge، ܒܐܬܪܐ ܕEngland. ܘܓܘ ܕܐܗܐ ܐܦܬܐ، ܝܥܢܝ ܓܘ ܕܐܗܐ ܦܪܣܬ، ܒܬ ܛܠܒܚ ܡܢ ܡܚܘܪܐ ܝܩܝܪܐ ܕܡܓܒܐ ܘܩܪܐ ܚܕܟܡܐ ܡܘܫܚܬ̈ܐ ܕܐܣܝܪ̈ܐ ܝܢܐ ܒܐܗܐ ܝܘܡܐ، ܡܘܫܚܬ̈ܐ ܕܚܘܒܐ ܘܡܚܘܙܘܬܐ، ܕܦܝܫ ܠܗܘܢ ܛܒܝܥ̈ܐ ܓܘ ܦܪܣܬܐ ܐܚܪܝܬܐ، ܝܢ ܟܘܢܫ ܡܠܐ ܬܚܘܬ ܫܡܐ ܚܒܘܫ̈ܐ ܘܚܘܘ̈ܬܐ، ܦܚܠܬܐ، ܟܘܢܫ ܡܘܫܚܬ̈ܐ ܬܚܘܬ ܥܠܘܝ ܚܒܘܫ̈ܐ ܘܚܘܘ̈ܬܐ ܕܦܝܫ ܠܗ ܦܪܝܣܐ ܒܐܢܝ ܝܘܡܬ̈ܐ. ܘܩܐ ܕܐܢܝ ܕܠܐ ܝܕܥܝ ܠܗ ܡܚܘܪܐ ܝܩܝܪܐ ܢܝܢܒ، ܐܗܐ ܝܠܗ ܛܒܥܐ ܕܬܠܬܐ، ܝܢ ܟܘܢܫ ܡܘܫܚܬ̈ܐ ܬܠܬܐ، ܕܦܝܫܐ ܝܠܗ ܛܒܝܥܐ ܘܦܪܝܣܐ ܒܩܢܝܐ ܕܡܚܘܪܢ. ܘܡܚܘܪܢ ܝܩܝܪܐ ܝܠܗ ܪܒܐ ܟܫܝܪܐ ܓܘ ܣܦܪܝܘܬܐ ܐܬܘܪܝܬܐ، ܓܘ ܡܓܠ̈ܐ ܦܪ̈ܝܫܐ. ܟܘܢܫ ܡܘܫܚܬ̈ܐ ܩܕܡܝܐ ܕܛܒܥ ܠܗ ܡܝܩܪܐ ܢܝܢܒ ܠܡܣܘ، ܝܗܘܐ ܬܚܘܬ ܥܠܘܝ ܝܢ ܟܘܢܝܐ ܠܘܛܪܕܐ ܠܗܝܛܐ، ܫܢܬܐ ܕ2013. ܘܡܢ ܒܬܪ ܗܕܟ، ܐܗܐ ܛܒܥܬܐ ܩܕܡܝܬܐ ܝܗܘܐ ܓܘ ܐܬܪܐ ܕܐܘܣܬܪܠܝܐ، ܛܒܥܬܐ ܬܪܝ ܝܗܘܐ ܓܘ ܐܬܪܐ ܚܒܝܒܐ، ܓܘ ܓܪܒܝܐ ܕܥܝܪܩ، ܘܐܕܝܐ 2016 ܛܒܥ ܠܗ ܛܒܥܬܐ ܕܬܠܬܐ، ܒܚܒܫܐ ܡܘܫܚܬ̈ܐ ܦܪ̈ܝܫܐ، ܒܘܬ ܚܘܒܐ، ܒܘܬ ܬܫܥܝܬܐ، ܒܘܬ ܦܪ̈ܨܘܦܐ ܬܫܥܝܬܢܝ̈ܐ، ܘܐܗܐ ܛܒܥܐ ܝܠܗ ܒܬܠܬܐ ܠܫܢ̈ܐ، ܠܫܢܐ ܐܬܘܪܝܐ، ܐܢܓܠܝܫܝܐ ܘܥܪܒܝܐ. ܘܐܗܐ ܛܒܥܬܐ ܬܠܬܐ ܡܫܘܚܠܦ ܠܗ ܠܥܠܘܝ ܝܢ ܟܘܢܝܐ ܕܟܬܒܐ ܠܬܘ ܥܝܢ، ܘܬܘ ܥܝܢ ܝܠܗ ܪܩܡܐ ܕ470، ܕܝܗܘܐ ܪܩܡܐ ܕܥܠܘܠܐ ܕܒܝܬܝܗܝ ܓܘ ܡܕܝܢܬܐ ܕܟܪܟܘܟ. ܛܒܥܐ ܕܬܪܬܝܢ، ܝܢ ܟܘܢܫ ܡܘܫܚܬܐ ܕܬܪܬܝܢ، ܕܦܝܫ ܠܗ ܦܪܝܣܐ ܒܩܢܝܐ ܕܪܚܡܝ ܝܩܝܪܐ، ܝܗܘܐ ܬܚܘܬ ܥܠܘܝ، ܥܠܘܝ ܚܠܝܨܐ. ܘܐܗܐ ܟܘܢܫܐ ܝܠܗ ܡܘܫܚܬܐ ܕܐܣܝܪܐ ܝܢܐ ܒܩܛܠ ܥܡܐ ܐܬܘܪܝܐ ܘܬܫܥܝܬܐ ܐܬܘܪܝܬܐ. ܐܢܝ ܡܘܫܚܬ̈ܐ، ܡܕܟܪܝ ܠܗ ܝܢܐ ܗܠܒܬ ܚܫܝܚ̈ܐ ܩܐ ܕܐܗܐ ܝܘܡܐ، ܐܢܝ ܝܢܐ ܚܕܐ ܡܢܬܐ ܡܢ ܬܫܥܝܬܢ، ܡܚܙܘܝܐ ܝܠܗ ܨܠܦܢ ܘܚܫܢ ܓܘ ܕܐܢܝ ܕܪ̈ܐ ܐܚܪ̈ܝܐ. ܐܝܢܐ ܐܕܝܘܡ ܝܠܗ ܝܘܡܐ ܕܚܘܒܐ ܘܒܬ ܡܓܒܚ ܡܘܫܚܬ̈ܐ ܕܚܫܝܚ̈ܐ ܝܢܐ ܩܐ ܕܐܗܐ ܝܘܡܐ. ܘܡܚܕ ܡܕܟܪܝ، ܐܢܝ ܡܘܫܚܬ̈ܐ ܝܢܐ ܓܘ ܕܐܗܐ ܟܘܢܫܐ ܐܚܪܝܐ، ܝܢ ܟܘܢܫ ܡܘܫܚܬ̈ܐ ܐܚܪܝܐ ܬܚܘܬ ܥܠܘܝ ܚܒܘܫ̈ܐ ܘܚܘܘ̈ܬܐ. ܪܚܡܝ ܝܩܝܪܐ، ܒܫܝܢܐ ܐܬܐ ܠܘܟ، ܠܐ ܝܠܗ ܓܗܐ ܩܕܡܝܬܐ ܕܝܘܬ ܥܡܢ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܘܐܢܬ ܗܡܫܐ ܝܘܬ ܚܕ ܦܪܨܘܦܐ ܡܥܕܪܢܐ ܘܗܝܪܢܐ ܩܬܢ. ܒܫܝܢܐ ܐܬܐ ܠܘܟ ܥܡܢ ܐܕܝܘܡ، ܘܒܬ ܛܠܒܢ ܡܢܘܟ ܩܕ ܗܠܒܬ ܐܢ ܐܝܬܠܘܟ ܚܕ ܡܢܕܝ ܕܒܥܝܬ ܐܡܪܬ ܠܗ، ܘܒܬܪ ܗܕܟ ܒܬ ܛܠܒܢ ܓܒܬ ܚܕܐ ܡܫܘܚܬܐ ܩܕ ܡܫܪܬ ܠܗ، ܡܫܪܬ ܚܘܪܙܢ ܒܝܗ. ܡܝܩܪܐ ܐܚܘܢܐ ܘܚܒܪܐ ܝܕܝܕܐ ܣܡܝܪ، ܡܢܕܝ ܩܕܡܝܐ، ܒܥܝܢ ܐܡܪܢ ܬܘܕܝ ܣܓܝ ܩܐ ܕܐܝܐ ܐܦܬܐ، ܩܐ ܕܐܗܐ ܦܘܪܣܐ ܕܝܗܒܠܘܟܘܢ ܩܬܝ. ܘܐܢܐ ܚܫܘܒܐ ܠܝ ܚܘܪܙܐ ܝܠܗ ܘܒܚܫܒܢ ܠܐ ܝܘܢ ܒܙܕܥܐ، ܠܐ ܝܘܢ ܒܓܠܛܐ ܩܕ ܚܘܪܙܐ ܝܠܗ ܒܘܬ ܡܘܫܚܬܐ ܕܚܘܒܐ، ܩܐ ܝܘܡܐ ܕܚܘܒܐ، ܩܐ ܢܦܝܠܐ ܒܚܘܒܐ. ܩܐ ܒܘܬ ܗܕܟ، ܐܦܢ ܡܟܝܟܐܝܬ ܩܒܘܠܐ ܝܘܢ ܠܕܐܗܐ ܐܝܩܪܐ ܓܘܪܐ ܕܡܘܩܪܒܠܘܟ ܩܐ ܒܘܬ ܕܝܝ، ܐܝܢܐ ܒܚܫܒܢ ܟܠܚ ܠܡܘܫܚܬ̈ܐ، ܩܪܚ ܡܘܫܚܬ̈ܐ، ܡܚܡܠܚ ܠܗܘܢ ܥܫܝܩ̈ܐ ܡܚܘܙ̈ܐ ܒܘܫ ܗܘܝܐ ܛܒܬܐ. ܐܝܢܐ ܡܢ ܩܕܡ ܕܐܙܠܢ ܠܩܕܡܐ، ܒܗܝ ܒܥܝܢ ܡܩܪܒܢ ܫܠܡܝ ܘܐܝܩܪܝ ܘܚܘܒܝ ܩܐ ܟܠܗ، ܡܢܕܝ ܩܕܡܝܐ ܩܐ ܟܠܗ ܦܠܚ̈ܐ ܕܗܓܝܢܐ ܐܬܘܪܝܐ، ܕܒܫܪܪܐ ܐܢܝ ܕܝܕܥܢ ܠܗܘܢ ܥܠܝܡ̈ܐ ܥܠܝܡܝ̈ܬܐ ܟܫܝܪ̈ܐ ܘܦܠܚܐ ܚܕ ܦܘܠܚܢܐ ܠܐ ܒܢܝܫ ܡܩܕܝܢܘܬܐ، ܝܥܢܝ ܠܐ ܒܢܝܫ ܩܢܝܬܐ ܕܚܕ ܡܢܕܝ، ܐܝܢܐ ܒܢܝܫ ܕܚܘܒܐ ܐܘܡܬܢܝܐ ܘܦܠܚܬܐ ܩܐ ܕܐܝܐ ܐܘܡܬܐ. ܩܐ ܛܘܦܣܐ ܐܢܬ ܚܕ ܡܢܗ، ܡܝܩܪܬܐ ܓܢܐ، ܕܒܫܪܪܐ ܐܢܝ ܡܢ ܒܢܝ̈ ܐܘܡܬܢ ܕܝܕܥܝ ܦܘܠܚܢܐ ܩܫܝܐ ܕܦܠܚܝܬܘܢ ܠܗ ܘܪܒܐ ܡܝܩܪܝ ܠܘܟܘܢ ܘܐܢܐ ܝܘܢ ܚܕ ܡܢܗ. ܘܡܢܕܝ ܕܬܪܝ، ܫܠܡܝ ܘܚܘܒܝ ܘܐܝܩܪܝ ܩܐ ܟܠܗ ܡܥܩܒܢ̈ܐ ܐܘ followers ܕܕܦܐ ܣܦܪܨܘܦܝܐ، ܝܥܢܝ ܕFacebook، ܕܗܓܝܢܐ ܐܬܘܪܝܐ. ܪܒܐ ܒܚܕܝܐ ܝܘܚ، ܫܠܡܢ ܐܝܩܪܐ ܩܐ ܟܠܘܟܘܢ. ܒܣܝܡܐ، ܒܣܝܡܐ. ܒܚܫܒܢ ܒܥܝܬ ܗܘܐ ܩܪܚ ܗܘܐ ܡܘܫܚܬܐ، ܚܙܝ ܐܢܬ ܐܘܐ ܚܘܪܙܐ ܐܢܐ ܕܝܘܟܘܢ ܝܠܗ، ܕܐܟܝ ܕܒܥܝܬܘܢ ܡܪܚܛܚ ܠܗ، ܗܕܟ ܒܬ ܐܙܠܚ. ܐܢܐ ܐܕܝܘܡ ܝܘܢ، ܐܝܕܬܝ ܒܩܝܕܘܟܘܢ ܝܢܐ، ܚܙܝ ܐܚܬܘܟܘܢ ܕܐܟܝ ܒܥܝܬܘܢ ܡܚܝܬܘܢ ܩܝܕܐ. ܐܢ ܠܐ ܡܫܝܬ، ܡܚܘܪܐ ܡܪܘܕܐ ܝܠܗ ܡܩܒ ܚܐܪܘܬܐ. ܒܣܝܡܐ ܪܒܐ ܪܒ ܥܕܢܐ، ܐܢܐ ܦܪܨܘܦܐܝܬ ܘܠܢ ܠܘܟ ܚܐܪܘܬܐ ܩܕ ܡܫܪܬ ܠܗ ܚܕ ܡܫܘܚܬܐ ܕܐܢܬ ܓܒܬ ܠܗ ܩܐܠܗ. ܐܝܓܗ ܡܘܕܝ ܡܪܐ ܫܪܚ ܠܗ ܒܝܕܥܝܐ ܕܡܨܢ ܩܪܢܘܟܘܢ ܡܢ ܛܒܥܐ ܬܠܝܬܝܐ، third edition، ܕ470. ܐܝܬܢ ܡܢ ܬܡܐ ܝܢ ܩܪܚ ܡܢ ܕܐܘܐ ܕܦܘܠܛ ܠܢ ܩܐ ܝܘܡܐ ܕܚܘܒܐ، ܩܐ ܡܚܒܢ̈ܐ، ܩܐ ܡܚܘܙ̈ܐ ܓܘ ܐܘܡܬܢ، ܡܢ ܕܡܢ ܟܬܒܐ ܐܬܝ ܦܪܘܫ. ܐܢܬ ܬܪܘܝ ܩܪܝܐ، ܬܪܘܝ ܬܫܩܝܢܐ. ܪܒܐ ܨܦܝܝ. ܓܪܚ ܠܗ ܩܐ ܦܪܓܢܐ، ܣܒܒ ܐܘܐ ܟܬܒܐ ܩܡ ܦܪܣ ܩܐ ܐܢܫ̈ܐ، ܣܡܝܪ ܐܝܬ ܗܘܐ ܠܗ ܚܕܐ ܐܣܚܬܐ ܡܢܗ، ܐܝܓܗ ܩܪܝܘ ܠܗ، ܗܐ. ܐܬܝ ܦܪܘܫ، ܣܡܝܪ ܐܚܘܢܝ. ܐܢܐ ܒܣ ܫܘܩܠܢ ܡܫܪܚ ܠܗ ܡܫܘܚܬܐ ܩܕܡܝܬܐ ܒܘܬ ܕܐܗܐ ܛܒܥܐ ܩܕܡܝܬܐ ܕܗܘܐ ܠܢ. ܓܒܝ ܠܢ ܚܕܐ ܡܫܘܚܬܐ ܕܚܘܒܐ ܡܢ ܬܡܐ. ܐܢܐ ܒܬ ܓܒܢ ܚܕ، ܣܒܒ ܝܕܥܢ ܐܢܬ ܕܐ ܝܘܬ ܚܕ ܡܚܘܙܐ ܘܡܢܐ ܘܒܪܙܘܓܘܟ ܝܥܢܝ ܝܕܥܢ ܐܘܦ ܐܢܬ ܟܬܒܬ ܡܘܫܚܬܐ ܕܡܚܘܙܘܬܐ ܘܡܚܘܙܐ ܝܘܬ، ܥܫܩ ܝܘܬ. ܐܝܓܗ ܐܝܐ ܒܥܝܢ ܩܪܢ ܚܕܐ، ܣܒܒ ܝܕܥܢ ܐܢܬ ܡܚܒܬ ܠܗ، ܬܘܪܓܡܐ ܝܘܬ ܠܠܫܢܐ ܕܣܘܝܕܝܐ. ܐܝܓܗ ܡܘܕܝ ܡܪܐ ܩܪܚ ܪܚܡܘܬ ܡܠܐܟ̈ܐ. ܐܘܟܝ، ܩܪܚ ܪܚܡܘܬ ܡܠܐܟ̈ܐ. ܐܝܢܝ ܝܗܘܐ ܬܘܪܓܡܬ ܗܘܐ؟ ܐܢܐ ܚܬܝܬܐ ܝܘܢ، ܠܐ؟ ܠܐ، ܟܬܒܐ ܕܠܐ، ܕܐܟܝ ܝܗܘܐ، ܐܓܪܬܐ ܕܠܐ ܥܠܘܐ ܒܚܫܒܢ. ܐܓܪܬܐ ܕܠܐ ܡܘܢܥܐ؟ ܡܘܢܥܐ ܦܚܠܬܐ، address، ܡܘܢܥܐ. ܐܢܐ ܚܫܒܢ ܐܘܦ ܪܚܡܘܬ ܡܠܐܟ̈ܐ ܬܘܪܓܡܬ ܗܘܐ، ܐܝܢܐ ܐܢ ܝܠܗ ܗܕܟ، ܠܐ، ܠܐ، ܐܡܐ ܩܪܚ ܐܓܪܬܐ ܕܠܐ ܡܘܢܥܐ، A Letter Without an Address. ܐܝܐ ܚܘܒܐ ܘܠܝܬ ܗܘܐ ܒܪܝܬܐ ܘܬܢܝܬܐ، ܐܓܪܬܐ ܕܠܐ ܡܘܢܥܐ، 169. ܐܘܟܝ. ܒܐܡܪܐ: ܒܥܐ ܠܝ ܕܫܝܦܢ ܫܡܟ ܡܢ ܟܠܗ ܡܐܡܪܝ ܘܡܘܫܚܬܝ. ܡܒܪܙܢ ܕܝܘܬܐ ܕܩܢܝܝ، ܡܓܕܠܢ ܨܠܡܢܝܬܝ. ܡܠܘܚܐ ܕܚܝܘܬܝ ܡܟܦܪܢ ܟܠܝܗܝ ܥܘܗܕܢ̈ܐ ܕܚܘܒܟ. ܕܘܟܬܐ ܕܠܒܝ ܙܒܢܢ، ܚܕ ܠܒܐ ܕܘܡܝܐ ܕܠܒܟ. ܢܫܝ ܠܝ ܕܓܘ ܪܘܚܝ ܒܫܪܐ ܝܠܗ ܚܘܒܟ. ܢܫܝ ܠܝ ܒܫܪܝܢܝ ܪܚܛܐ ܝܠܗ ܚܘܒܟ. ܢܫܝ ܠܝ ܕܐܢܬ ܐܚܪܢܐ ܠܐ ܝܘܬ ܐܢܬ، ܐܝܢܐ ܐܢܐ، ܘܐܢܐ ܐܚܪܢܐ ܦܪܝܫܐ ܡܢ ܐܢܬ ܠܐ ܝܘܢ ܐܢܐ. ܒܥܐ ܠܝ ܕܝܒܫܝ ܡܒܘܥ̈ܐ ܕܡܢܝܗܝ ܢܒܝܥܐ ܝܠܗ ܚܘܒܝ. ܡܕܥܚܢ ܓܘܡܪ̈ܐ ܥܬܝܩ̈ܐ ܕܠܐ ܗܐ ܦܝܫܐ ܝܠܗ ܒܠܒܝ. ܒܥܐ ܠܝ ܕܚܕܪܢ ܠܐܣܪ̈ܐ ܘܟܘܢܝ ܟܠܝܗܝ ܪܚܫܝ ܒܕܘܡܝܟ ܪܫܡܢ ܣܦܘ̈ܬܝ ܒܪܨܡܬܐ ܘܡܛܫܢ ܚܕܟܝ. ܢܫܝ ܠܝ ܕܓܘ ܪܘܚܝ ܒܫܪܐ ܝܠܗ ܚܘܒܟܝ. ܢܫܝ ܠܝ ܒܫܪܝܢܝ ܪܚܛܐ ܝܠܗ ܚܘܒܟܝ. ܢܫܝ ܠܝ ܕܐܢܬ ܐܚܪܢܐ ܠܐ ܝܘܬ ܐܢܬ، ܐܝܢܐ ܐܢܐ، ܘܐܢܐ ܐܚܪܢܐ ܦܪܝܫܐ ܡܐܢܬ ܠܐ ܝܘܢ ܐܢܐ. ܒܥܝܢ ܐܣܩܢ ܗܠܡܐ ܘܚܕܪܢ ܠܥܝܒ̈ܬܐ، ܘܢܚܬܢ ܡܛܪܐ ܠܣܦܘ̈ܬܟܝ ܡܘܢܫܩܝ̈ܬܐ. ܒܥܝܢ ܓܕܠܢ ܡܦܓܪܝ ܘܡܦܓܪܟܝ ܬܪܝ ܣܘܣܝ̈ܬܐ، ܕܚܘܒܢ ܩܕܚ ܢܘܪܐ ܥܠ ܓܠܝܕܐ ܕܣܦܘ̈ܬܐ. ܒܥܝܢ ܘܒܥܝܢ ܚܝܚ ܕܪܝ ܥܠ ܒܥܘ̈ܬܐ، ܢܘܨܬ ܠܒܟܝ ܠܝܬܝ ܙܡܪܐ ܘܠܒܝ ܠܝܬܝ. ܘܝ ܘܝ، ܠܒܐ ܕܦܫܪ ܠܒܐ ܕܐܚܪܢܐ ܠܐ ܒܪܓܫܐ، ܕܐܚܪܢܐ ܠܒܗ ܟܐ ܦܫܪ ܠܐܚܪܢܐ. ܐܝܐ ܒܚܫܒܢ ܩܬܘܟ ܝܗܘܐ، ܐܝܢܐ ܡܢ ܣܒܒ ܝܗܘܐ ܚܕ ܒܥܝܐ ܩܐ ܚܕܐ ܒܪܬܐ، ܕܐܝ ܒܥܝܐ ܝܠܗ ܩܐ ܚܕ ܐܚܪܢܐ. ܗܝܓܗ ܒܕܗܝ ܐܘܪܚܐ ܐܝܬܠܢ ܣܒܪܐ ܕܟܠ ܕܝܢܐ ܓܘ ܕܐܝܐ ܐܝܟܢܝܘܬܐ، ܐܕܝܘܡ ܡܕܥܝ ܩܐ ܕܗܝ ܢܩܒܐ ܕܝܢܐ ܡܚܘܒܐ ܘܕܒܚܫܒܢ ܒܥܝܐ ܩܐ ܚܕ ܐܚܪܢܐ، ܣܒܒ ܒܠܟܐ ܕܩܬܗ ܒܥܝܐ. ܐܕܝܘܡ ܝܠܗ ܝܘܡܗ. ܗܝܓܗ ܐܝܐ ܡܫܘܚܬܐ ܒܚܫܒܢ ܬܘܪܓܡܬܘܗ ܐܬܝ ܠܠܫܢܐ ܕܣܘܝܕܝܐ. ܬܘܪܓܡܐ ܠܠܫܢܐ ܣܘܝܕܝܐ ܡܢ ܩܕܡ ܚܕܟܡܐ ܫܢ̈ܐ. ܐܝܢܐ ܐܢܐ ܡܚܒܢ ܕܡܓܕ ܚܕ ܐܚܪܬܐ ܩܪܢ ܡܢ ܠܐܟܐ، ܣܡܝܪ، ܐܢ ܝܗܒܬ ܠܝ ܦܣܣܐ. ܡܢ ܣܒܒ ܐܝܐ، ܝܥܢܝ، ܚܕܟܐ ܐܝܬ ܗܘܐ ܗܡ ܦܪܫܬܐ ܓܘ ܩܨܬ. ܘܐܚܢܢ ܝܘܡܐ ܕܚܘܒܐ ܝܠܗ، ܒܥܝܚ ܟܠܗ ܟܠܝ ܠܕܐܗܐ ܣܪܢܐ. ܡܘ ܝܠܗ ܬܚܡܢܬܘܟ؟ ܩܪܢ ܗܪ ܪܚܡܘܬ ܡܠܐܟ̈ܐ. ܝܥܢܝ ܢܦܠܬܐ ܕܚܘܒܐ ܡܢ ܡܠܐܟ̈ܐ. ܪܒܐ ܨܦܝܝ. ܬܘܕܝ. ܐܘܟܝ. ܓܘ ܕܪ̈ܥܢܢܐ ܦܪܚܢ ܕܒܫܬܐ، ܘܦܫܪܢ ܒܓܫܬܐ ܠܨܨܝ. ܐܢ ܚܠܡܐ ܝܠܗ، ܚܠܡܬܐ ܝܘܢ ܒܗ ܩܡ ܝܠܕܘܬܝ. ܐܢ ܚܠܡܐ ܝܠܗ، ܫܒܘܩ ܦܠܛ ܡܢ ܚܠܡܝ ܘܥܒܪ ܒܚܝܘܬܝ. ܗܘܝ ܫܛܪܢܝ، ܓܘ ܫܘܝܬܐ ܕܚܘܒܐ ܦܟܚܝ ܘܪܕܝ ܘܦܬܚ ܦܪܕܝܣܝ ܠܥܒܪܬܐ ܕܐܠܗܝ. ܐܪܝ ܝܠܗ، ܚܡܠܢ ܒܗ ܟܕ ܫܕܠ ܠܝ ܣܪܘܫܐܝܬ. ܐܪܝ ܝܠܗ، ܪܓܕ ܓܘܫܡܝ ܟܕ ܓܣܪ ܒܝ ܪܚܘܡܐܝܬ. ܫܪܝ، ܫܫܠܝ ܚܨܝ ܟܕ ܪܚܛܝ ܛܦܪ̈ܬܐ ܚܪܝܦܬܐ ܡܢ ܚܪܬܐ ܕܚܕܠܝ ܠܥܕ ܕܚܠܨ ܒܟܦܗ ܠܡܘܬܒܝ. ܒܪܐ ܢܬܐ. ܩܛܝܦܬܐ ܝܘܢ ܠܚܒܘܫ̈ܐ ܐܝܠܢܝ ܕܚܟܡܬܐ. ܒܬ ܒܚܦܩܐ ܚܘܣܢܐ ܘܢܘܥܐ ܕܚܢܢܐ ܡܟܣܐ ܠܫܘܠܚܝܘܬܝ ܘܡܣܒܥ ܠܪܓܝܓܘܬܝ، ܘܬܡܐ ܒܥܠܥܠܝܘܬܐ ܕܒܘܣܡܐ ܘܫܢܝܓܘܬܐ ܒܟܐ ܠܒܝ ܘܫܚܠܝ ܥܝܢܝ ܕܡܥ̈ܐ ܕܡܫܬܪܚܢܘܬܐ. ܘܗܘ ܐܪܝ ܐܪܝܘܢܐ ܡܫܕܠ ܡܫܛܪܝ، ܐܢܬ ܐܠܥܝ ܐܠܥܘܢܐ، ܒܣܡ ܦܪܝܘܢܐ ܕܠܒܝ ܣܘܪܘܢܐ. ܘܫܩܠ ܠܗ ܠܒܝ ܡܠܗ ܚܠܝܬܐ ܘܒܢܕ̈ܐ ܘܪ̈ܘܬܐ، ܘܚܛܦ ܠܝ ܒܓܘܠܦܢ̈ܐ ܕܦܪܚܚ ܥܡ ܫܡܝܢ̈ܐ. ܒܬܠܐ ܒܝܢ ܟܘܟܒ̈ܐ ܘܒܝܢ ܡܠܒܫ̈ܐ ܕܢܫܝܢ ܠܫܡܝ ܒܩܪܝܬܐ ܠܫܡܝ. ܡܠܐܟܐ ܝܠܗ، ܘܟܡܐ ܒܣܡܬܐ ܝܠܗ ܢܦܠܬܐ ܕܚܘܒܐ ܥܡ ܡܠܐܟ̈ܐ. ܐܝܐ ܒܣܡܐ ܓܢܟ. ܬܘܕܝ. ܬܘܕܝ. ܡܘ ܒܥܝܬ ܩܪܚ ܡܫܘܚܬ̈ܐ ܐܚܪ̈ܢܐ ܝܢ ܕܐܟܝ، ܡܘܕܝ ܐܡܪܐ ܐܢܬ؟ ܩܡ ܕܐܙܠܚ ܠܩܕܡܐ، ܓܘ ܕܐܗܐ ܛܘܥܘܟܘܢ ܐܚܪܝܐ، ܡܘܕܝ ܐܡܪܐ، ܚܒܘܫ̈ܐ ܘܚܘܘ̈ܬܐ، ܒܟܬܒܘܬܘܢ ܓܘ ܚܠܦ ܥܘܬܕܐ. ܕܝܠܗ ܡܒܝܘܢܐ ܩܕ ܡܘܫܚܬ̈ܐ ܕܚܘܒܐ ܦܝܫܐ ܝܢܐ ܩܪܝܐ ܘܟܬܝܒܐ ܡܢ ܐܠܦ̈ܐ ܕܫܢ̈ܐ. ܘܠܐܟܐ ܡܚܙܘܝܐ ܝܬܘܢ ܚܕܐ ܡܫܘܚܬܐ ܕܚܘܒܐ ܕܫܘܡܪ̈ܝܐ، ܕܦܝܫܬܐ ܝܠܗ، ܕܝܠܗ ܡܢ ܫܢܬܐ ܕ4000 ܡܢ ܩܕܡ ܡܘܠܕܐ. ܘܫܘܪܝܐ ܒܣ ܒܬ ܩܪܢ ܕܐܡܪܐ ܝܠܗ: ܐܘ ܓܒܪܐ ܕܠܒܝ، ܐܘ ܡܘܚܒܝ، ܡܘܕܝ ܝܠܗܝ ܐܢܝ ܫܘܛܪ̈ܘܟ؟ ܕܚܠܝܐ ܝܠܗܝ، ܕܕܘܫܐ ܝܠܗܝ ܘܝܬܝܪ ܚܠܝܐ. ܘܒܪܚܫܐ ܝܠܗ ܒܬܪ، ܝܢ ܒܪܚܫܐ ܝܠܗ ܒܬܪ ܟܬܒܬܐ ܡܒܝܘܢܐ ܢܩܒܐ ܝܠܗ. ܐܝܟ ܕܪܒܐ ܓܗ̈ܐ ܒܚܙܝܐ ܝܠܗ ܐܢܫܐ ܐܝܬ ܪܒܐ ܗܘܡܣ̈ܐ ܕܓܢܒܪܘܬܐ، ܐܣܛܘܪ̈ܬܐ ܕܒܪܝܬܐ ܘܦܪ̈ܝܫܐ، ܒܣ ܐܢܫܐ ܠܐ ܝܠܗ ܬܦܝܩܐ ܒܗܕܟܐ ܡܘܫܚܬܐ ܡܘܙܒܢܐ ܥܬܝܩܐ ܕܚܘܒܐ. ܟܡܐ ܬܚܘܝܬ̈ܐ، ܟܡܐ ܡܘܫܚܬ̈ܐ ܐܝܬܢ ܣܛܪ ܡܢ ܕܐܗܐ ܕܝܬܘܢ ܬܦܝܩܐ ܒܝܗ ܕܝܢܐ ܒܘܬ ܚܘܒܐ ܡܢ ܕܐܗܐ ܙܒܢܐ؟ ܒܫܪܪܐ ܐܝܬܢ ܣܓܝܐ، ܐܝܬܢ ܡܘܫܚܬ̈ܐ ܣܓܝܐܬ̈ܐ ܪܒܐ ܝܢܐ ܩܕ ܠܕܐܗܐ ܝܢܐ، ܝܡܪܝ ܠܗܘܢ ܡܘܫܚܬܐ ܐܘ ܛܟܣܐ ܕܙܘܘܓܐ ܐܠܗܝܐ. ܣܒܒ ܟܐ ܚܫܒܝ ܠܗܘܢ ܩܕ ܐܢܐ ܝܢܐ ܚܕܐ ܡܢܬܐ ܚܕ ܣܗܡܐ ܡܢ ܛܟܣܐ ܕܙܘܘܓܐ ܕܥܒܕܝ ܗܘܘ ܠܗ ܒܝܠ ܐܫܬܪ ܘܬܡܘܙ، ܝܥܢܝ ܒܕܗܝ ܥܕܢܬܐ، ܚܪܬܐ ܕܐܝܬܢ، ܐܝܬ ܗܘܐ ܓܘ ܚܕܐ ܡܣܬܟܠܢܘܬܐ ܚܕ concept، مفهوم، ܩܕ ܚܕܐ ܒܬܘܠܬܐ ܚܝܐ ܗܘܐ ܓܘ ܗܝܟܠܐ ܒܣܒܪܐ ܕܒܛܢܐ ܗܘܐ ܡܢ ܐܠܗܐ ܣܝܢ، ܐܠܗܐ ܕܣܗܪܐ، ܘܐܝܬ ܗܘܐ ܠܗ ܚܕ ܛܟܣܐ ܕܓܢܗ، ܣܘܫܝܢ. ܗܝܓܗ ܐܝܐ ܐܝܬܢ، ܘܐܝܬܢ ܪܒܐ ܒܨܘܝ̈ܐ ܘܡܢܝܗܝ ܝܗܘܕܝ̈ܐ، researchers، ܩܕ ܐܡܪܐ ܝܢܐ ܡܘܫܚܬܐ ܕܫܥܪܐ ܕܫܝܪܝܢ، ܕܡܠܟܐ ܫܠܝܡܘܢ، ܡܠܟܐ ܫܠܝܡܘܢ ܝܠܗ ܫܥܪܐ ܕܫܝܪܝܢ ܒܚܫܒܢ، ܕܓܘ ܐܘܪܝܬܐ، ܡܢ ܬܡܐ ܝܢܐ ܫܩܝܠܐ، ܡܢ ܕܐܢܐ ܡܘܫܚܬ̈ܐ ܕܫܘܡܪ̈ܝܐ. ܘܡܢ، ܐܝܬܠܢ ܠܘܚ̈ܐ ܕܛܝܢܐ ܡܢ ܕܪܐ ܕܐܬܘܪܝܐ ܚܕܬܐ، so Neo-Assyrian period، ܦܪܬܘܙܡܝܐ ܕܐܬܘܪܝܐ ܚܕܬܐ، ܝܥܢܝ ܚܘܫ ܐܡܪܚ Neo-Assyrian period، عهد الآشوري الجديد. ܝܥܢܝ ܡܢ 1000 ܗܠ 600 935، 950 ܡܩܕܡ ܡܘܠܕܐ ܗܠ ܡܦܠܬܐ ܕܡܠܟܘܬܐ. ܡܢ ܬܡܐ ܩܕ ܐܢܝ ܪܒܐ ܐܝܬ ܠܗܘܢ ܡܢܕܝܢ̈ܐ ܕܡܝܢ̈ܐ ܒܫܪܪܐ ܠܪܘܐ. ܐܝܢܐ ܠܐ ܝܢܐ، ܝܥܢܝ ܠܘܚ̈ܐ ܬܒܝܪ̈ܐ ܝܢܐ، ܘܐܝܬ ܗܘܐ ܣܒܪܐ ܩܕ ܓܘ ܒܝܬ ܐܪܟܐ ܕܐܫܘܪܒܢܝܦܠ ܗܘܝ ܗܘܐ ܚܦܪ̈ܝܬܐ ܒܘܫ ܙܘܕܐ ܓܘ ܢܝܢܘܐ. ܐܝܢܐ ܠܐ ܝܕܥܢ ܗܕܝܐ ܗܘ ܚܠܡܐ ܟܡܐ ܒܐܙܠ ܠܩܕܡܐ ܩܕ ܒܘܫ ܙܘܕܐ ܕܚܕ ܠܘܚ̈ܐ ܡܫܟܚܝ. ܐܝܢܐ ܐܝܬ ܒܫܪܪܐ. ܦܚܠܬ ܠܝ، ܘܐܢܝ ܟܬܝܒܐ ܒܟܝܠܐ، ܠܐ؟ ܠܐ، ܟܝܠܐ. ܗܠܒܬ ܟܝܠܐ ܕܗܘ ܙܒܢܐ ܦܪܝܫܐ ܝܠܗ ܟܝܠܐ ܕܝܗ. ܟܝܠܐ ܬܡܐ ܠܐ ܝܗܘܐ ܠܗܓܝܢ̈ܐ ܐܘ ܚܘܫ ܐܡܪܚ، ܡܢܝܢܐ ܕܗܓܝܢ̈ܐ، ܝܗܘܐ ܠܡܢܝܢܐ ܕܚܘܝܨܐ، stress، نبرات، ܒܥܪܒܝ ܒܚܫܒܢ ܐܡܪܝ ܠܗ. So ܓܘ stress ܝܗܘܐ، ܐܢ ܐܟܕܝ̈ܐ ܡܢ ܟܠ ܦܪܘܣ، of course، ܐܢܝ ܝܗܘܐ ܡܟܝܠܐ، ܐܝܢܐ ܟܝܠܐ ܕܐܟܝ ܕܝܢ ܐܡܪܐ ܠܚܘܝܨܐ، ܠܐ ܠܡܢܝܢܐ ܕܗܓܝܢ̈ܐ ܓܘ ܚܠܩܐ. ܐܝܢܐ ܓܘܢܐܝܬ ܗܕܟ ܝܢܐ، ܗܐ. ܪܒܐ ܨܦܝܝ، ܒܣܝܡܐ ܩܐ ܕܐܗܐ ܡܕܥܢܘܬܐ. ܗܝܓܗ ܒܚܫܒܢ ܕܝܢ ܡܛܐ ܠܗ ܥܕܢܐ ܕܡܓܒܬ ܠܢ ܚܕܐ ܡܫܘܚܬܐ ܡܢ ܕܐܗܐ ܟܝܘܢܫ ܡܘܫܚܬܐ ܚܕܬܐ. ܚܒܘܫ̈ܐ ܘܚܘܘ̈ܬܐ. ܠܐ ܕܒܩܘܪܐ ܩܡܘܕܝ ܗܕܟܐ ܫܡܐ، ܐܝܢܐ، ܐܝ. ܕܪܝ ܠܝ ܚܠܩܬܐ، ܕܪܝ ܠܝ ܚܠܩܬܐ. ܒܬܪ ܩܪܝ ܠܢ ܚܕܐ ܡܫܘܚܬܐ ܘܡܠܚ ܠܢ ܚܕ ܢܘܗܪܐ ܒܘܬ ܩܡܘܕܝ ܓܘܒܐ ܠܘܟ ܠܥܠܘܐ ܝܢ ܐܗܐ ܟܝܘܢܝܐ ܕܐܗܐ ܟܬܒܐ. ܐܢܐ ܒܪܝܢܝ ܩܪܢ ܠܘܟ ܡܫܘܚܬܐ ܕܢܘܩܙ̈ܐ ܡܬܠܝܢ̈ܐ. ܢܘܩܙ̈ܐ ܡܬܠܝܢ̈ܐ، ܡܪܝ ܬܐܘܡܐ ܥܒܕܘ ܓܘ ܠܟܣܝܩܘܢ ܕܝܗ ܡܦܠܘܚܐ ܝܠܗ ܒܣܘܟܠܐ ܕ-ellipsis، ܚܙܝܬ ܐܢ ܓܘ punctuation، ܢܘܩܙܐ ܕܦܘܚܡܐ، ܐܝܬܢ ܐܢ ܬܠܬܐ ܢܘܩܙ̈ܐ ܕܐܬܘܝ ܒܬܪ ܐܘܕܠܐ. ܠܐ ܡܬܬ ܢܘܩܙܐ ܚܬܡܬ ܠܗ ܦܬܓܡܐ، sentence، full stop. ܡܓܒܐ ܡܬܬ ܬܠܬܐ ܢܘܩܙ̈ܐ، ܝܥܢܝ ܐܝܬ ܡܢܕܝ ܐܚܪܢܐ ܠܡܪܐ ܕܠܝܬ ܡܪܗ. ܗܝܓܗ، ܡܪܝ ܡܘܕܝ ܝܠܗ ܫܡܐ ܦܚܠܬܐ؟ ܡܢܚܐ ܕܡܪܝ ܬܐܘܡܐ ܥܒܕܘ ܓܘ ܬܘܪܨ ܡܡܠܠܐ ܕܝܗ ܐܡܪܐ ܝܠܗ ܢܘܩܙ̈ܐ ܡܬܠܝܢ̈ܐ، ellipses. ܐܝܓܗ ܐܝܐ ܡܫܘܚܬܐ ܫܡܗ ܝܠܗ ellipses. ܒܐܡܪܐ: ܡܚܒܢܘܟ ܠܥܕ، ܚܘܒܝ ܠܐ ܝܠܗ ܝܬܒܐ ܒܩܠܒܐ ܕܙܘܥ̈ܐ ܘܐܬܘ̈ܬܐ. ܒܥܝܢ ܡܒܪܝܢ ܠܫܢܐ ܚܕܬܐ، ܕܐܡܪܢܘܟ ܒܗ ܟܡܐ ܡܚܒܢܘܟ. ܚܠܦ ܠܫܢܐ ܕܡܒܪܘܝܐ ܝܘܢ ܠܫܢ̈ܐ، ܘܟܠ ܠܫܢܐ ܕܡܘܒܪܝ ܠܝ، ܠܝܬ ܒܗ ܠܫܢܐ ܕܡܠܫܢܢ ܒܗ ܘܐܡܪܢܘܟ ܟܡܐ ܡܚܒܢܘܟ. ܡܚܒܢܘܟ ܠܒܪ ܡܢ ܬܚܘܡܐ ܕܠܫܢܘܢ̈ܐ، ܡܚܒܢܘܟ ܒܠܫܢܬܐ ܕܒܒܘܢ̈ܐ، ܕܠܐ ܡܦܪܡܚ ܠܗ، ܐܝܢܐ ܠܐ ܡܦܫܩܚ ܒܚܘܒܝܗܝ. ܡܚܒܢܘܟ ܐܬܘܬܐܝܬ، ܡܚܒܢܘܟ ܐܝܢܐ ܠܐ ܐܒܓܕܐܝܬ. ܡܚܒܢܘܟ ܡܢ ܐܠܦ ܠܬܘ، ܡܢ ܬܘ ܠܘܘ، ܡܢ ܙܝܢ ܠܥܝܢ، ܡܚܒܢܘܟ ܒܗܕܟܐ ܒܘܫܠܐ، ܘܒܟܠܝܗܝ ܙܘܥ̈ܐ ܘܢܘܩܙ̈ܐ ܦܪܘܫܐ. ܒܪܘܟܟܐ، ܒܩܘܫܝܐ، ܐܝܢܐ ܐܡܝܢܐܝܬ ܒܣܝܡܐ. ܡܚܒܢܘܟ ܡܪܗܛܢܐ، ܡܫܠܝܢܐ، ܘܒܡܗܓܝܢܐ، ܡܚܒܢܘܟ ܒܐܬܘ̈ܬܐ ܬܠܝܩ̈ܐ، ܒܢܬܩܠ̈ܐ ܩܛܝܥ̈ܐ، ܐܝܢܐ ܠܐ ܡܚܒܢܘܟ. ܐܝܢܐ ܡܚܒܢܘܟ. ܝܘܡܐ ܡܚܒܢܘܟ ܒܙܩܦܐ ܘܝܘܡܐ ܒܙܠܡܐ، ܩܫܝܐ ܘܦܫܝܩܐ، ܟܪܝܐ ܘܝܪܝܟܐ. ܝܘܡܐ ܡܚܒܢܘܟ ܒܦܬܚܐ ܘܝܘܡܐ ܒܪܒܨܐ، ܝܘܡܐ ܒܪܘܚܐ ܘܝܘܡܐ ܒܚܒܨܐ. ܡܚܒܢܘܟ، ܐܝ ܡܚܒܢܘܟ، ܠܥܠ ܡܢ ܬܘܪܨ ܡܡܠܠܐ ܘܠܫܢ̈ܐ ܘܟܡܐ ܕܐܝܬ ܒܗ ܠܫܢ̈ܐ. ܡܚܒܢܘܟ ܒܟܠܝܗܝ ܡܐܡܪ̈ܐ ܘܦܬܓܡ̈ܐ، ܒܫܡܐ ܘܫܘܡܗܐ ܘܡܫܬܡܗܢܐ، ܒܫܘܡܠܝܐ، ܫܘܕܝܐ ܘܦܘܪܥܢܐ، ܒܟܠܝܗܝ ܡܠ̈ܐ، ܡܐܡܪ̈ܐ ܦܣܝܩ̈ܐ ܘܡܥܪܙܠ̈ܐ. ܡܚܒܢܘܟ ܒܙܝܢܐ، ܒܬܪܝ ܛܦ̈ܐ، ܒܛܦܐ ܘܙܝܢܐ، ܒܣܪܛܐ، ܣܗܪܢܐ ܘܩܫܬܬܐ. ܝܘܡܐ ܡܚܒܢܘܟ ܒܝܕܥܐ ܕܫܘܐܠܐ، ܘܝܘܡܐ ܒܝܕܥܐ ܕܕܘܡܪܐ. ܡܚܒܢܘܟ، ܐܝ ܡܚܒܢܘܟ، ܒܟܠܝܗܝ ܢܘܩܙ̈ܐ ܕܦܘܚܡܐ. ܐܝܢܐ ܨܚ، ܠܐ ܡܚܒܢܘܟ ܒܛܦ̈ܐ ܕܚܘܒܝ ܕܠܝܬ ܠܗ ܬܝܡܐ، ܚܬܡܢܗ ܒܛܦܐ ܕܚܬܡ ܠܦܬܓܡܐ. ܡܚܒܢܘܟ ܒܢܘܩܙ̈ܐ ܡܬܠܝܢ̈ܐ ܕܚܒܫܝ ܠܦܬܓܡܐ ܠܐ ܡܬܓܠܝܢ̈ܐ. ܘܠܐܟܐ ܚܬܡܐ ܝܠܗ. ܒܣܡܐ ܓܢܘܟ، ܐܗܐ ܡܫܘܚܬܐ ܪܒܐ ܒܣܝܡܬܐ ܝܠܗ، ܘܡܒܝܘܢܐ ܐܢ ܦܪ̈ܨܘܦܐ ܕܠܐ ܝܕܥܝ ܕܩܪܝ ܠܫܢܢ، ܐܗܐ ܡܫܘܚܬܐ ܒܬ ܫܒܩܢܐ ܕܣܓܕܝ ܠܐܠܦ ܒܝܬ ܕܝܢ ܘܙܘܥ̈ܐ ܘܐܦ ܬܘܪܨ ܡܡܠܠܐ. ܬܘܕܝ. ܒܣܡܐ ܓܢܘܟ. ܢܝܫܐ، ܝܥܢܝ ܚܕ ܡܢܕܝ ܪܒܐ ܫܦܝܪܐ ܐܡܪܘܟ، ܬܘܕܝ، ܣܓܝ، ܗܘܬ ܪܒܐ ܒܣܝܡܐ، ܩܪܐ ܪܒܐ ܓܘܪܐ ܝܠܗ ܩܐܠܝ ܣܡܝܪ. ܝܥܢܝ، ܫܪܪܐ ܝܠܗ ܒܫܪܪܐ. ܒܫܪܪܐ ܗܘܬ ܒܣܝܡܐ ܪܒܐ، ܝܥܢܝ، ܐܢܐ ܐܝܟ ܚܕ ܡܚܘܪܐ ܐܬܘܪܝܐ، ܢܝܫܝ ܠܐ ܝܠܗ ܐܚܟܝ ܒܪܘܝܘܬܐ، إبداع، creativity. ܘܠܝܬܝ ܝܠܗ، ܝܪܫܢ ܐܢܐ ܠܐ ܝܕܥܢ ܒܘܬ ܡܚܘܪ̈ܐ ܘܡܚܘܪ̈ܝܬܐ ܐܚܪ̈ܢܐ ܘܐܚܪ̈ܢܝܬܐ، ܐܝܢܐ ܐܢܐ ܦܪܨܘܦܐܝܬ، ܝܪܫܢ ܒܘܠܝܬܐ ܩܕ ܓܪܓ ܫܒܩܢ ܒܢܝ̈ ܐܘܡܬܝ ܘܦܪܝܫܐܝܬ ܥܠܝܡܘܬܐ، ܥܠܝܡ̈ܐ، ܓܘܢܩ̈ܐ ܘܚܡܬ̈ܐ، ܩܕ ܢܦܠܝ ܒܚܘܒܐ ܕܐܗܐ ܠܫܢܐ، ܕܐܟܝ ܕܝܢ ܐܢܐ ܢܦܝܠܐ ܒܚܘܒܐ. ܗܪ ܗܕܟ. ܘܐܢ ܐܗܐ ܡܢܕܝ ܕܐܡܪܘܟ ܒܫܪܪܐ ܐܢܐ، ܗܘ ܐܝܩܪܐ ܒܘܫ ܓܘܪܐ ܕܚܕ ܡܨܐ ܡܬܒ ܠܗ ܩܬܝ ܐܢܐ ܐܗܐ ܝܠܗ. ܗܘܬ ܪܒܐ ܒܣܝܡܐ ܩܐ ܕܐܗܐ ܐܝܩܪܐ ܣܡܝܪ ܐܚܘܢܝ. ܒܫܪܪܐ ܘܐܝܬ ܠܝ ܣܒܪܐ ܗܪ ܗܕܟ ܬܘܝܐ، ܘܐܚܢܢ ܣܢܝܩܐ ܝܘܚ ܠܫܢܐ ܕܗܘܐ ܫܘܝܐ ܕܟܠܗ ܠܫܢ̈ܐ ܚܝ̈ܐ، ܩܕ ܗܘܐ ܠܢ ܟܬܒܬܐ ܒܕܪܓܐ ܥܠܝܐ ܓܘ ܟܠܗ ܦܐܘܐ ܕܣܦܪܝܘܬܐ، ܡܢ ܡܘܫܚܬܐ، ܡܢ ܬܫܥܝܬܐ، ܡܢ ܝܘܠܦܢ̈ܐ ܦܪ̈ܝܫܐ، ܡܢ ܬܘܕܝܬܐ. ܣܒܒ ܟܠ ܒܪܢܫܐ ܐܝܬ ܠܗ ܚܘܒܐ ܩܐ ܚܕ ܡܢܕܝ. ܘܐܚܢܢ ܐܢ ܗܘܐ ܠܢ ܒܫܘܝܐ ܕܠܫܢ̈ܐ ܐܚܪ̈ܢܐ ܟܬܒ̈ܐ ܘܦܪ̈ܝܣܬܐ ܕܝܢܐ ܒܡܠܝܐ ܠܐܝ ܣܦܝܩܘܬܐ ܩܕ ܟܠ ܦܪܨܘܦܐ ܕܓܪܫܝ ܠܗ ܩܐ ܩܢܝܬܐ ܕܐܝܐ ܐܘܐ ܠܫܢܐ ܟܠ ܚܩܠܐ ܕܗܘܐ، ܐܗܐ ܡܢܕܝ ܪܒܐ ܡܥܬܪܢܐ ܝܠܗ ܩܐܠܢ. ܘܐܢܐ ܒܫܪܪܐ ܪܒܐ ܐܝܬܠܝ ܚܘܒܐ ܕܩܪܝܬܐ ܕܡܘܫܚܬܘܟܘܢ، ܐܝܬܠܘܟܘܢ ܚܕ ܣܘܠܓܙܐ ܦܪܝܫܐ، ܚܕ ܣܘܠܓܙܐ ܕܐܢܐ ܪܒܐ ܟܐ ܚܡܠܢ ܒܝܗ، ܘܠܐ ܝܠܗ ܕܚܘܩܪܐ ܘܕܐܟܝ ܝܬܝܒܐ ܠܐܟܐ ܦܬܐ ܠܦܬܐ، ܐܝܢܐ ܐܝܬܠܘܟܘܢ ܚܕܐ ܝܕܥܬܐ ܚܝܠܢܬܐ ܓܘ ܠܫܢܐ ܘܓܘ ܡܚܘܪܘܬܐ ܩܕ ܡܚܙܘܝܐ ܝܬܘܢ ܚܝܠܐ ܕܠܫܢܢ ܠܐܟܐ ܘܒܣܝܡܘܬܐ ܕܠܫܢܢ، ܘܒܣܡܐ ܓܢܘܟܘܢ ܠܐܗܐ ܡܢܕܝ. ܗܕܝܐ ܡܢ ܩܕܡ ܕܩܪܬ ܗܘܐ ܠܐܗܐ ܡܫܘܚܬܐ ܐܚܪܝܬܐ، ܡܘܕܟܪܢ ܩܐ ܡܘܕܝ ܡܓܘܒܐ ܠܘܟܘܢ ܥܠܘܝ ܚܒܘܫ̈ܐ ܘܚܘܘ̈ܬܐ. ܡܨܝܬܘܢ ܝܗܒܝܬܘܢ ܚܕܐ ܡܢܗܪܬܐ ܥܠ ܕܐܗܐ ܡܢܕܝ؟ ܐܢܐ ܐܚܪܢܐ، ܚܒܘܫ̈ܐ ܒܣܝܡ̈ܐ ܝܢܐ. ܘܚܘܘ̈ܬܐ ܡܙܕܝܢ̈ܐ ܝܢܐ. ܡܙܕܝܢ̈ܐ ܘܚܟܝܡ̈ܐ ܝܢܐ. ܘܐܝܓܗ ܐܢܐ ܡܚܘܒܢ، ܡܘܬܒ ܠܝ ܐܗܐ ܫܡܐ، ܐܚܪܢܐ ܒܝܕܥܝܐ ܕܓܘ ܫܪܝܬܐ ܕܐܘܪܝܬܐ ܐܝܬܢ ܕܒܪܫܝܬ، ܘܓܘ ܒܪܫܝܬ ܐܕܡ ܘܚܘܐ، ܘܐܝܠܢܬܐ ܕܚܒܘܫ̈ܐ، ܐܝܠܢܬܐ ܕܚܟܡܬܐ، ܡܢ ܬܡܐ ܬܘܚܡܢܢ ܡܘܬܒ ܠܢ، ܘܒܚܫܒܢ ܢܝܫܐ ܝܗܘܐ، ܝܥܢܝ ܐܡܝܢܐܝܬ ܐܚܢܢ ܬܢܚ ܚܛܝܬܐ ܩܕܡܝܬܐ. ܐܝ ܒܫܪܪܐ، ܝܥܢܝ ܗܝ ܚܛܝܬܐ ܩܕܡܝܬܐ ܠܐ ܗܘܝܐ ܗܘܐ ܐܕܝܘܡ ܐܢܐ ܘܐܢܬ ܠܐ ܗܘܚ ܗܘܐ ܠܐܟܐ. ܝܥܢܝ ܠܐ ܝܠܗ، ܐܕܝܘܡ ܟܠܗ ܐܝܐ ܒܪܝܬܐ ܡܢ ܕܗܝ ܚܛܝܬܐ ܩܕܡܝܬܐ ܝܠܗ ܐܬܝܬܐ ܠܡܛܝܬܐ ܠܕܐܗܐ ܝܘܡܐ. ܘܒܚܫܒܐ ܝܘܢ ܩܕ ܐܝܐ ܐܝܡܢ ܕܗܘܐ ܚܘܒܐ ܒܝܠ ܬܪܝ، ܗܝ ܥܕܢܬܐ ܠܐ ܝܠܗ ܚܕܐ ܚܛܝܬܐ، ܐܝܢܐ ܝܠܗ ܡܦܪܝܢܘܬܐ. ܟܬܒܐ ܩܕܝܫܐ ܒܓܢܗ ܕܐܡܪܐ ܓܘܪܘܢ ܘܦܪܝܡܘܢ، ܡܪܢ ܝܫܘܥ ܡܫܝܚܐ ܕܐܡܪܐ ܐܢ ܬܪܝ ܗܘܝ ܚܘܒܢ̈ܐ ܐܢܐ ܥܒܕܢ ܬܠܬܐ ܒܝܠܝܗܝ. ܝܥܢܝ ܐܝܡܢ ܕܐܝܬܢ ܚܘܒܐ، ܚܒܘܫ̈ܐ ܘܚܘܘ̈ܬܐ، ܟܐ ܗܘܐ ܗܝ ܨܦܝܘܬܐ ܕܝܠܗ ܒܐܡܪܐ ܡܪܢ ܝܫܘܥ ܡܫܝܚܐ، ܗܘܝܬܘܢ ܚܟܝܡ̈ܐ ܐܝܟ، ܨܦܝ̈ܐ ܐܝܟ ܝܘܢܬ̈ܐ، ܘܚܟܝܡ̈ܐ ܐܝܟ ܚܘܘ̈ܬܐ. ܐܝܓܗ ܠܐܟܐ ܗܝ ܚܟܝܡܘܬܐ ܕܚܘܘܐ ܥܒܪܐ ܝܠܗ ܓܘ ܨܦܝܘܬܐ ܕܐܢ ܝܘܢܬ̈ܐ، ܡܢ ܣܒܒ ܩܡܘܕܝ، ܗܘ ܚܘܒܐ، ܗܘ ܩܛܦܬܐ ܕܗܘ ܚܒܘܫܐ ܒܢܝܬܐ ܝܠܗ ܠܚܘܒܐ. ܐܝܡܢ ܕܝܠܗ ܒܢܝܐ ܠܚܘܒܐ، ܗܝ ܥܕܢܬܐ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ، ܘܐܢܐ ܒܥܐ ܠܝ ܫܩܠܢ، ܝܥܢܝ ܡܘܦܠܚ ܠܝ ܐܗܐ ܫܡܐ، ܣܒܒ ܒܥܝܢ ܒܥܐ ܠܝ ܫܩܠܢ ܗܘ ܡܢܕܝ ܡܪܝܡܢܐ، negative، ܡܢ ܕܚܙܚ ܠܗ ܠܐܕܡ ܘܚܘܐ. ܒܝܕܥܝܐ ܒܠܟܐ ܕܐܢܐ ܘܐܢܬ ܘܐܢܝ ܐܚܪ̈ܢܐ ܗܘܚ ܒܫܘܦܐ ܐܘܦ ܐܚܢܢ ܦܪܫܚ ܗܘܐ ܩܛܦܚ ܗܘܐ ܠܚܒܘܫܐ، ܣܒܒ ܕܐܟܝ ܕܐܡܪܢ ܚܒܘܫܐ ܒܣܝܡܐ ܝܠܗ، ܘܦܪܝܫܐܝܬ ܐܝܡܢ ܩܛܦܬܐ ܕܗܘ ܚܒܘܫܐ ܗܘܝܐ ܒܢܝܬܐ ܠܐܣܐ ܕܚܘܒܐ ܘܚܘܒܐ ܫܪܝܪܐ ܘܬܡܝܡܐ. ܗܪ ܗܕܟ ܝܠܗ ܗܠܒܬ ܚܘܒܐ ܐܣܝܪܐ ܝܠܗ ܒܓܢܣܝܘܬܐ، ܘܓܢܣܝܘܬܐ ܐܣܝܪܬܐ ܝܠܗ ܒܗܘܝܬܐ ܕܒܪܢܫܘܬܐ ܥܠ ܐܪܥܐ. ܗܪ ܗܕܟ ܝܠܗ. ܝܐ، ܡܘܕܝ ܒܐܡܪܐ، ܩܪܚ ܚܕܐ ܡܫܘܚܬܐ. ܗܕܝܐ ܒܚܫܒܢ ܡܨܝܠܗ ܥܕܢܐ ܩܐ ܚܕܐ ܡܫܘܚܬܐ ܐܚܪܬܐ. ܚܕܐ ܡܫܘܚܬܐ ܐܢܬ، ܡܘܕܝ ܒܐܡܪܐ، ܐܢܬ ܕܘܬ ܚܕܟܡܐ ܩܪܝܐ ܬܡܐ، ܡܘܕܝ ܒܐܡܪܐ؟ ܒܠܐ ܡܓܕ ܗܘܐ ܠܢ ܒܬܟܪܐ ܗܡܢ، ܙܐ ܐܝܡܝ ܓܒܬ ܐܝܡܝ ܒܛܥܢܐ ܚܝܠܘܟ ܩܕ ܠܚܝܡܐ ܝܢܐ ܩܐ ܐܕܝܘܡ ܝܘܡܐ. ܗܠܒܬ ܟܠܗ ܟܬܒܐ ܠܚܝܡܐ ܝܠܗ، ܒܣ ܒܬ ܗܘܝܢ ܚܕܟܡܐ ܡܫܘܚܬ̈ܐ ܡܓܘܒܝܐ ܒܠܚܘܕ ܐܕܝܘܡ. ܘܩܐ ܦܪ̈ܨܘܦܐ ܝܩܝܪ̈ܐ ܕܒܥܝ ܕܩܢܝ ܠܐܗܐ ܟܬܒܐ ܘܟܬܒ̈ܐ ܐܚܪ̈ܢܐ، ܒܬ ܡܬܚ ܠwebsite address، ܝܢ ܫܘܦܐ ܐܠܟܬܪܘܢܝܐ ܕܐܟܕ ܘܐܢܐ Publishing، ܒܬ ܡܬܚ ܠܗ. ܘܚܫܒܢ ܝܠܗ ܕܝܗ ܓܘ Facebook، ܦܬܐ ܕFacebook ܕܗܓܝ. ܐܬܘܪܝܐ، ܒܬ ܕܪܐ ܡܬܚ ܠܗ ܬܡܐ ܩܐ ܕܐܢܝ ܦܪ̈ܨܘܦܐ ܕܒܥܝ ܩܢܝ ܠܐܟܐ ܘܡܨܝ ܛܠܒܝ ܠܗ. ܐܢܐ ܒܥܝܢ ܩܪܢܘܟ، ܦܚܠܬܐ ܦܩܕ. ܡܪܢ ܦܩܕ. ܡܪܢ ܒܥܝܢ ܩܪܢܘܟ ܚܕܐ ܡܫܘܚܬܐ ܫܡܗ، ܩܪܢ ܩܐ ܚܝܘܪ̈ܐ ܕܝܢܐ ܗܕܝܐ ܥܡܢ. ܚܕܐ ܡܫܘܚܬܐ ܫܡܗ ܚܕܐ ܝܘܕ ܡܛܠ ܐܠܦ ܘܬܘ. ܝܥܢܝ ܝܘܕ ܝܠܗ ܗܝ ܐܬܘܬܐ، ܠܐ، ܡܓܕ ܐܬܘܬܐ ܕ10 ܝܠܗ. ܬܘ ܝܠܗ. ܬܘ ܝܠܗ ܚܪܝܬܐ. ܐܝܢܐ ܗܝ ܐܬܘܬܐ ܒܘܫ ܙܥܘܪܬܐ ܓܘ ܐܬܘܬܢ. ܝܥܢܝ ܚܫܘܠܗ ܚܕ ܗܕܟܐ ܛܘܪܛܫܐ، ܚܕ ܙܪܥܐ، ܚܕ ܣܪܛܐ. ܐܝܢܐ ܒܥܝܢ، ܝܥܢܝ ܡܢ ܐܡܪܚ ܚܕܐ ܝܘܕ، ܝܥܢܝ ܚܕ ܡܢܕܝ ܪܒܐ ܙܥܘܪܐ، ܩܐ ܐܠܦ ܘܬܘ. ܐܠܦ ܘܬܘ ܒܝܕܥܝܐ ܓܘ ܟܬܒܐ ܩܕܝܫܐ ܐܝܬܠܗ ܩܐ ܡܪܢ ܝܫܘܥ ܡܫܝܚܐ ܝܠܗ ܐܠܦ ܘܬܘ. ܐܝܢܐ ܠܐܟܐ ܐܢܐ ܓܘ ܕܐܝܐ ܕܘܢܝܐ ܐܪܥܢܝܬܐ، ܐܢܐ ܐܠܦ ܘܬܘ ܚܙܝܐ ܝܘܢ ܢܩܒܐ، ܣܒܒ ܢܩܒܐ ܝܠܗ ܝܡܐ، ܝܠܗ ܚܬܐ، ܝܠܗ ܒܪܙܘܓܐ، ܝܠܗ ܒܪܬܐ، ܝܠܗ ܟܠ ܡܢܕܝ، ܡܕܪܫܬܐ ܩܕܡܝܬܐ. ܡܕܪܫܬܐ، ܟܠ ܡܢܕܝ ܕܒܪܢܫܐ ܒܫܪܪܐ ܝܠܗ ܐܬܬܐ. ܘܐܬܐ ܠܗ ܪܢܝܐ ܕܟܬܒܬܐ ܕܐܝܐ ܡܫܘܚܬܐ، ܐܝܬܢ ܚܕ ܟܬܒܐ ܕجزائر، Alger. ܫܡܗ ܫܪܫܢܝܐ ܠܐ ܝܕܥܢ، ܐܝܢܐ ܓܘ ܦܪܣܬܐ ܕܟܬܝܒ̈ܬܗ ܟܐ ܫܩܠ ܫܡܐ ܕܩܢܝܐ، ܝܥܢܝ ܫܡܐ ܠܐ ܫܪܝܪܐ، ܟܐ ܡܦܠܚ ܚܕ ܫܡܐ ܐܚܟܝ ܐܝܡܢ ܕܟܬܒ، ܘܝܠܗ ܫܡܐ ܩܕܡܝܐ ܕܒܟܬܗ، ܝܣܡܝܢܐ، ܐܘ ܝܠܗ ܐܘܪܙܐ، ܐܝܢܐ ܓܘ ܟܬܝܒ̈ܬܗ ܟܐ ܫܩܠ ܫܡܐ ܕܒܟܬܗ. ܚܪܬܐ ܒܝܕܥܝܐ ܝܘܚ ܩܕ ܫܡܗ ܫܪܝܪܐ ܡܘܕܝ ܝܠܗ، ܐܝܢܐ ܠܐ ܐܬܐ ܠܒܠܝ ܣܒܒ ܐܢܐ ܟܬܝܒ̈ܬܗ ܟܐ ܩܪܢ ܠܗ ܗܡܫܐ ܒܫܡܗ ܕܝܠܗ، ܫܡܗ ܝܠܗ ܝܣܡܝܢܐ ܚܕܪܐ. ܘܓܘ ܚܕܐ ܡܩܒܠܢܘܬܐ، ܚܕ interview، ܚܕܐ ܡܩܒܠܢܘܬܐ ܥܡܗ، ܚܕ interview ܓܘ BBC radio، ܐܡܝܪܗ ܠܕܐܗܐ ܡܢܕܝ، ܘܐܝܡܢ ܕܐܡܝܪܗ ܦܝܫܠܗ ܥܡܝ ܪܒܐ ܡܘܚܒ ܠܝ، ܐܡܪܐ ܕܠܐ ܢܫ̈ܐ ܦܪܕܝܣܐ ܠܐ ܝܠܗ ܣܛܪ ܡܢ ܚܕ ܟܘܫܐ ܚܘܪܐ. ܝܥܢܝ ܕܠܐ ܢܩܒܐ، ܕܠܐ ܢܫ̈ܐ، ܦܪܕܝܣܐ ܠܐ ܝܠܗ ܟܘ ܡܢܕܝ ܫܒܘܩ ܡܢ ܚܕ nightmare، كابوس ܚܘܪܐ، ܚܕ ܟܘܫܐ ܚܘܪܐ. ܘܒܫܪܪܐ، ܝܥܢܝ ܚܙܝ ܦܪܕܝܣܐ ܝܠܗ ܟܠܗ، ܐܝܢܐ ܠܐ ܗܘܝ ܢܩܒܐ ܓܘܗ، ܠܐ ܝܠܗ ܚܕ ܡܢܕܝ ܫܒܘܩ ܡܢ ܚܕ nightmare، ܚܕ كابوس، ܚܕ ܟܘܫܐ، ܐܝܢܐ ܡܘܕܝ ܕܝܠܗ ܦܪܕܝܣܐ ܚܘܪܐ ܝܠܗ ܗܘܝܐ. ܩܐ ܒܘܬ ܗܕܟ ܟܬܒ ܠܝ ܐܝܐ ܡܫܘܚܬܐ ܟܪܝܬܐ ܝܠܗ، ܡܢ ܪܘܚܪܬܐ ܝܠܗ ܝܢ ܡܨܢ ܩܪܢ ܚܕܟܡܐ ܐܚܪ̈ܢܐ؟ ܠܐ، ܐܝܬܠܢ ܥܕܢܐ، ܩܪܚ. ܐܡܪܐ: ܒܪܐ ܠܝ ܒܐܩܠܬ̈ ܢܩܒܐ، ܘܛܘܒܐ ܕܡܝܬܢ ܒܐܩܠܬ̈ ܢܩܒܐ ܘܒܢܩܒܐ، ܢܩܒܐ ܐܘܪܚܝ ܠܓܘ ܦܪܕܝܣܐ. ܐܢܐ ܕܡܕܘܠܗܐ ܠܝ ܡܛܠ ܥܒܕ̈ܐ ܕܡܫܥܒܕܢ̈ܐ ܕܐܬܬܝܘܬܟܝ، ܠܐ ܡܗܝܡܢܢ ܦܪܕܝܣܝ ܢܩܒܝܘܬܟܝ. ܠܐ ܓܘ ܕܐܢܐ ܚܝ̈ܐ ܘܠܐ ܓܘ ܚܝ̈ܐ ܕܒܬܪ ܚܝ̈ܢ، ܐܢ ܐܝܬ ܚܝ̈ܐ ܒܬܪ ܚܝ̈ܐ، ܠܝܬ ܠܐ ܦܪܕܝܣܐ ܘܠܐ ܓܗܢܐ. ܐܝܬ ܚܝ̈ܐ ܒܢܩܒܐ ܘܚܝ̈ܐ ܕܠܐ ܢܩܒܐ، ܘܕܠܐ ܢܩܒܐ ܠܝܬ ܚܝ̈ܐ. ܡܐ ܢܩܒܐ ܠܐ ܝܠܗ ܡܒܥܐ ܕܟܠܗ ܚܝ̈ܐ؟ ܚܝ̈ܐ ܐܢܝ ܝܠܗܝ ܕܒܪܬ ܘܚܝܬ ܓܘ ܕܪ̈ܥܢܢܐ ܕܚܝ̈ܐ، ܘܚܝ̈ܐ ܚܝ̈ܐ، ܕܚܝܬ ܠܚܝ̈ܐ ܘܫܒܩܬ ܠܚܝ̈ܐ، ܘܚܝ̈ܐ ܡܕܪܘܕܘܟ ܠܓܘ ܦܪܕܝܣܐ. ܦܪܕܝܣܝ ܕܠܐ ܢܩܒܟܝ ܚܝܝ ܚܕ ܟܘܫܐ ܝܠܗ ܚܘܪܐ، ܘܢܩܒܟܝ ܕܠܐ ܗܘܢܟܝ، ܟܝܢܟܝ، ܚܝܠܟܝ ܘܚܢܢܟܝ ܘܠܒܐ ܕܐܝܬܠܗ ܠܒܟܝ، ܚܕ ܓܘܙܐ ܝܠܗ ܕܠܐ ܠܒܐ، ܐܝܟ ܠܒܐ ܕܓܒܪܐ. ܛܘܒܐ ܕܓܒܪܘܬܝ ܡܛܝܐ ܗܘܐ ܠܢܩܒܬܢܝܘܬܟܝ، ܕܪܚܡܢ ܗܘܐ ܠܟܝ ܒܠܒܐ ܕܢܩܒܐ. ܐܝܐ ܠܐܟܐ ܦܪܩܐ ܝܠܗ ܐܝܐ ܡܫܘܚܬܐ. ܝܥܢܝ ܐܢܐ ܟܐ ܗܡܢܢ ܩܕ ܐܘܪܙܐ ܓܒܪܐ ܟܡܐ ܕܡܚܒ، ܠܐ ܡܛܐ ܠܚܘܒܐ ܕܢܩܒܐ ܐܝܡܢ ܕܢܩܒܐ ܡܚܒܐ. ܐܝܓܗ ܩܐ ܗܕܟ ܐܡܪܢ، ܝܥܢܝ ܛܘܒܐ ܕܓܒܪܘܬܝ ܡܛܝܐ ܗܘܐ ܠܢܩܒܬܢܝܘܬܟܝ، ܬܪܚܡܢ ܗܘܐ ܠܟܝ، ܒܥܝܢ ܗܘܐ ܠܟܝ ܒܠܒܐ ܕܢܩܒܐ. ܣܒܒ ܒܪܫܢ ܟܡܐ ܕܝܢ ܡܚܘܒܐ ܠܐ ܡܨܝܐ، ܘܐܢ ܩܕ ܡܨܢ ܡܚܒܢܗ ܐܝܟ ܕܐܝܐ ܓܪܓ ܗܘܢ ܡܚܒܢܗ ܐܝܟ ܚܕܐ ܢܩܒܐ، ܒܠܒܐ ܕܚܕܐ ܢܩܒܐ. ܗܪ ܗܕܟ ܝܠܗ. ܕܝܐ ܕܟܝܪܘܟ ܚܕ ܟܬܒܐ ܝܢ ܚܕ ܡܚܘܪܐ ܕܐܬܪܐ ܕܐܠܓܝܪܝܐ. ܐܢܐ ܩܐ ܓܢܝ ܟܐ ܚܙܢ ܓܘ ܟܬܒܝܬ̈ܐ ܘܡܘܫܚܬ̈ܐ ܕܟܬܒܬ ܠܗܘܢ ܓܘ ܕܐܢܝ ܬܠܬܐ ܦܪ̈ܣܐ ܦܪܝܣܘܬܘܢ، ܐܝܬܠܘܟ ܚܕ ܣܘܠܓܙܐ ܕܓܢܘܟ ܦܪܝܫܐ، ܘܐܝܬ ܚܕܐ ܚܬܬܘܬܐ ܕܒܚܙܝܐ ܝܘܢ ܡܥܒܘܪܐ ܓܘ ܠܫܢܢ. ܡܨܬ ܐܡܪܬ ܠܢ ܡܐܝܟܐ ܝܠܗ ܒܐܬܝܐ ܐܢܝ ܨܠܡܢܝܬ̈ܐ ܘܬܚܡܢܝܬ̈ܐ، ܐܝܬ ܟܬܒ̈ܐ ܐܚܪ̈ܢܐ ܬܒܝܠܝ̈ܐ ܕܠܫܢ̈ܐ ܦܪ̈ܝܫܐ ܕܐܝܬ ܡܥܒܕܢܘܬܐ، ܗܠܒܬ ܟܠ ܡܪܕܘܬܐ ܕܥܡܐ ܐܣܝܪ̈ܐ ܝܢܐ ܒܚܕܕܐ، ܒܣ ܐܝܬ ܚܕܟܡܐ ܦܪ̈ܨܘܦܐ ܦܪ̈ܝܫܐ، ܟܬܒ̈ܐ ܦܪ̈ܝܫܐ ܕܐܝܬ ܡܥܒܕܢܘܬܐ ܥܠܘܟ؟ ܒܫܪܪܐ، ܝܥܢܝ ܫܪܚ ܠܗ ܡܢ ܒܘܩܪܘܟ، ܒܚܫܒܢ ܚܒܫܐ ܝܠܗ ܠܚܕܟܡܐ ܣܗܡ̈ܐ، ܠܐ ܝܠܗ ܚܕ ܣܗܡܐ. ܡܐܝܟܐ ܝܠܗ ܒܐܬܝܐ ܘܚܪܬܐ ܐܝܬܠܘܟ ܡܥܒܕܢܘܬܐ. ܫܪܚ ܠܗ ܡܢ ܡܥܒܕܢܘܬܐ ܐܢ ܒܥܝܬ. ܡܥܒܕܢܘܬܐ ܐܢܐ، ܐܝܬܢ ܪܒܐ ܡܫܘܚ̈ܐ ܬܒܝܠܝ̈ܐ. ܐܬܘܪ̈ܝܐ ܡܢ ܟܠ ܦܪܘܣ ܗܘܝܐ ܝܠܗ ܐܢܐ ܙܥܘܪܐ، ܘܫܢ̈ܐ ܒܘܫ ܥܠܝܡܐ ܡܢ ܗܕܝܐ، ܝܥܢܝ ܗܠܐ ܚܫܒܢ ܓܢܝ ܥܠܝܡܐ ܣܡܝܪ. ܗܠܒܬ، ܗܠܒܬ. ܘܒܠܟܐ ܕܪܒܐ ܓܗ̈ܐ ܫܒܪܐ، طفل. ܡܚܒܢ ܡܝܬܢ ܘܐܢܐ ܫܒܪܐ. ܐܝܓܗ، ܐܝܬ ܗܘܝܐ ܐܬܘܪ̈ܝܐ ܘܐܢ ܒܥܝܬ ܡܕܟܪܢ ܫܡܢ̈ܐ، ܡܨܢ ܐܡܪܢܘܟ ܡܢܕܝ ܩܕܡܝܐ ܕܐܢܐ ܫܡܝܥܢ ܐܝܟ ܫܒܪܐ، ܣܒܒ ܗܝ ܥܕܢܬܐ ܫܒܪܐ ܫܡܥܝ ܗܘܘ ܠܐ ܩܪܝ ܗܘܘ. ܝܗܘܐ ܪܒܝ ܝܘܣܦ ܒܝܬ ܝܘܣܦ، ܡܠܦܘܢܘ ܢܝܢܘܣ ܐܚܘ، ܐܢܐ ܓܘ ܐܝܪܢ، ܪܒܝ ܢܝܢܘܣ ܢܝܪܪܝ، ܠܕܒܩܐ ܠكاسيت ܫܡܝܥܚ ܗܘܐ ܓܘ ܐܝܪܢ ܐܚܢܢ ܓܠܘܝܐ ܬܘܬܒ̈ܐ، refugees. ܚܪܬܐ ܡܢ ܒܬܪ ܫܘܪܐ ܠܢ ܒܩܪܝܐ، ܪܒܝ ܓܢ ܐܠܚܣ، ܪܒܝ ܐܕܝ ܐܠܚܣ، ܐܢܐ ܡܘܫܚܬ̈ܐ، ܫܡܫܐ ܒܢܝܡܝܢ ܓܝܘܪܓܝܣ ܕܐܫܝܬܐ، ܫܡܫܐ ܓܝܘܪܓܝܣ ܒܢܝܡܝܢ ܕܐܫܝܬܐ ܦܚܠܬܐ، ܟܬܝܒ̈ܬܗ، ܒܚܫܒܢ ܚܕܐ ܐܘܪܚܐ ܗܘܝܬܐ ܝܗܘܐ ܡܥܒܕܢܘܬܐ، ܐܝܬܠܗܘܢ ܗܘܝܐ ܡܥܒܕܢܘܬܐ ܥܠܝ. ܐܢܐ ܐܝܟ ܫܪܝܬܐ. ܐܝܢܐ ܐܢܐ ܒܚܫܒܢ ܦܪܝܩܢ ܡܢ ܡܥܒܕܢܘܬܐ ܕܐܢܝ ܡܢ ܓܠܕܐ، ܡܢ ܙܒܢܐ، ܘܡܚܘܪ̈ܐ ܬܒܝܠܝ̈ܐ ܕܐܢܐ ܡܚܒܢܗܘܢ، ܝܥܢܝ ܓܘ ܡܕܢܚܐ ܕܟܣܠܢ، ܡܨܢ ܐܡܪܢܘܟ مظفر نواب ܓܘ ܥܝܪܩ، ناظم حكمت ܓܘ ܬܘܪܟܝܐ، فاروق زاد، شاملو ܓܘ ܦܪ̈ܣܝܐ، ܓܘ ܬܒܝܠܝ̈ܐ ܐܚܪ̈ܢܐ، ܝܥܢܝ ܕܐܡܪܚ ܠܐܝܐ، رسول حمزاتوف، ܓܘ ܐܝܐ داغستان، ܚܘܝܕܐ ܣܘܒܝܬܝܐ ܥܬܝܩܐ، ܟܬܝܒ̈ܬܗ ܪܒܐ ܡܚܒܢܗܘܢ، غارسيا لوركا، بابلو نيرودا، ܐܢܐ ܓܘܢܐܝܬ ܝܥܢܝ ܪܒܐ ܝܢܐ، ܐܝܢܐ ܗܕܝܐ ܒܣ ܐܢܐ ܡܘܫܚܬ̈ܐ، ܗܠܒܬ ܩܪܝܐ ܬܘܪܓܡܐ ܕEnglish ܕܐܢܐ ܡܘܫܚܬ̈ܐ. ܥܪܒܝ ܩܪܢ ܒܥܪܒܝܐ، ܦܪܣܝܐ ܩܪܢ ܒEnglish ܘܩܪܢ ܒܦܪܣܬ. ܦܪܣܬ ܕܝܝ ܠܐ ܝܠܗ ܠܕܗܘ ܕܪܓܐ ܩܕ ܐܝܐ، ܩܐ ܗܕܟ ܩܪܢ ܒEnglish ܥܡܐ ܩܕ ܥܒܕܢ ܚܕ ܫܘܢܙܠܐ، ܚܕ balance. ܫܒܩܢ ܐܢܓܠܝܫܝܐ ܡܠܝܐ ܠܗ ܣܦܝܩܘܬܐ ܕܦܪܣܬ ܕܝܝ. ܬܘܪܟܝܐ ܒܐܢܓܠܝܫܝܐ، ܐܝܢܐ ܝܕܥܪܢ ܠܬܘܪܟܝܐ ܩܕ ܚܙܢ ܓܘ ܬܘܪܓܡܐ ܕܐܟܝ ܝܠܗ، ܣܒܒ ܓܘ ܬܘܪܟܝܐ، ܬܘܪܟܝܬ ܕܐܝܬܠܝ، ܦܪܣܬ ܘܬܘܪܟܝܬ، ܝܥܢܝ ܐܝܬܠܝ ܐܘܦ ܩܪܝܬܐ ܘܟܬܒܬܐ، ܠܐ ܝܠܗ ܠܕܗܘ ܕܪܓܐ، ܐܝܢܐ ܐܝܬܠܝ، ܐܝܢܐ ܐܚܪܢܐ ܒܬܘܪܓܡܐ. ܓܘܢܐܝܬ ܒܠܫܢܐ ܐܢܓܠܝܫܝܐ ܝܡܚܒܢ ܩܪܢ ܠܗܘܢ ܡܘܫܚܬ̈ܐ، ܐܢ ܐܝܬܠܢ ܠܫܢܐ ܐܬܘܪܝܐ ܬܘܪܓܡܝ ܠܣܘܪܝܬ، ܝܩܪܢ ܠܗܘܢ ܒܣܘܪܝܬ ܡܢ ܟܠ ܦܪܘܣ. ܝܥܢܝ ܒܚܘܪ̈ܐ ܬܒܝܠܝ̈ܐ ܪܒܐ ܝܢܐ، ܐܝܢܐ ܡܐܝܟܐ ܐܝܐ ܐܗܐ ܚܘܕܬܐ، ܝܢ ܐܗܐ ܣܘܠܓܙܐ، ܗܘ ܒܚܫܒܢ ܡܢܕܝ ܩܕܡܝܐ ܡܚܘܪܐ ܓܪܓ ܗܘܐ ܐܝܟ sponge. ܩܕ ܠܐ ܓܪܓ ܗܘܐ ܡܚܘܪܐ ܫܪܝܪܐ ܒܟܝܢܗ ܗܕܟ ܝܠܗ. ܡܐܣ ܟܠ ܡܢܕܝ. ܐܕܝܐ ܩܐ ܛܘܦܣܐ ܫܩܘܠ ܠܗ sponge، ܡܬܒ ܠܗ ܚܕܟܐ ܓܘ ܩܗܘܐ، ܚܪܬܐ ܡܬܒ ܠܗ ܓܘ ܡܝܐ، ܚܪܬܐ ܡܬܒ ܠܗ ܓܘ ܚܡܪܐ، ܚܪܬܐ ܐܝܡܢ ܕܐܬܐ ܕܡܪܟܬ ܠܗ، ܒܫܩܠ ܡܢ ܟܠ ܥܕܢܐ ܕܝܠܗ ܦܠܛܐ، ܦܠܛܐ ܝܠܗ ܚܕ ܡܢܕܝ، ܐܝܢܐ ܡܢ ܟܠܗ ܕܐܢܐ. ܠܐ ܝܠܗ؟ ܡܘܙܓܐ ܗܘܝܐ ܝܠܗ. ܐܝܓܗ ܚܕ ܒܐܬܝܐ ܝܠܗ ܡܢ ܒܪܘܝܘܬܐ ܕܐܝܬ ܓܘ ܒܪܢܫܐ، ܓܘ ܡܚܘܪܐ. ܬܪܝ ܒܐܬܝܐ ܝܠܗ ܡܢ ܝܘܠܦܢܗ ܓܘ ܠܫܢܐ. ܩܕ ܘܠܐ ܝܕܥ ܠܗ ܠܫܢܐ ܘܝܕܥ ܠܗ ܫܬܐܣܬܐ ܕܠܫܢܐ، ܩܕ ܐܝܡܢ ܬܒܪ ܠܗ ܩܢܘܢܐ ܕܠܫܢܐ، ܝܕܥ ܩܡܘ ܝܠܗ ܒܬܒܪܐ ܘܕܐܟܝ ܝܠܗ ܬܒܪܐ. ܝܥܢܝ ܐܘܦ ܡܚܘܪܐ، ܡܚܪܐ ܓܘܢܐܝܬ، ܝܬܒܪ ܠܩܢܘܢܐ ܕܠܫܢܐ. ܐܝܢܐ ܗܘܝܐ ܓܠܝܬܐ ܩܕ ܐܝܡܢ ܟܬܒܐ ܡܚܘܪܐ ܒܬܒܪ ܠܗ ܐܗܐ ܩܝܕܐ، ܐܢ ܩܢܘܢܐ، ܦܐܝ ܒܝܕܥܝܐ ܝܠܗ ܩܡܘ ܝܠܗ ܒܬܒܪܐ، ܘܐܝܬ ܠܗ ܢܝܫܐ ܕܝܠܗ ܒܬܒܪܐ، ܐܝܡܢ ܕܚܕ ܒܬܒܪܐ ܝܠܗ ܠܐ ܝܠܗ ܒܝܕܥܝܐ ܩܡܘ. ܒܝܢܐ؟ ܘܓܘ ܡܚܪܐ ܡܬܩܒܠܢܐ ܝܠܗ ܡܢܕܝ. ܡܬܩܒܠܢܐ ܝܠܗ، ܐܝܢܐ ܥܕܢܐ ܕܒܝܕܥܝܐ ܩܡܘ ܕܥܒܕܘ. ܐܝܢܐ ܐܝܬ، ܗܘܝܐ ܓܠܝܬܐ ܩܕ ܐܢ ܡܚܘܪܐ ܒܝܕܥܝܐ ܝܠܗ ܬܒܪܐ ܝܠܗ ܩܢܘܢܐ ܩܐ ܒܘܬ ܢܝܫܐ، ܝܢ ܠܐ، ܠܐ ܝܠܗ ܒܝܕܥܝܐ ܩܐ ܗܕܟ ܝܠܗ ܬܒܪܐ. ܐܝܓܗ ܒܝܕܥܬܐ ܕܠܫܢܐ ܪܒܐ ܐܢܢܩܝܬܐ ܝܠܗ، ܐܠܨܝܬܐ ܝܠܗ، ܘܐܚܪܬܐ ܩܪܝܬܐ، ܩܪܝܬܐ، ܩܪܝܬܐ. ܩܪܝܬܐ ܕܡܚܪܐ ܠܐ ܐܚܟܝ ܒܠܫܢܢ. ܩܪܝܬܐ ܕܡܚܪܐ ܕܒܪܝܬܐ ܡܘ ܝܠܗ ܒܟܬܒܐ. ܐܢܐ ܒܥܝܢ ܝܕܥܢ ܚܕ ܡܚܘܪܐ ܚܘܫ ܐܡܪܚ ܓܘ ܚܕ ܡܢ ܕܐܢܝ ܠܫܢ̈ܐ ܒܘܫ ܙܥܘܪ̈ܐ ܕܐܝܬܢ ܓܘ ܗܢܕܣܬܢ، ܡܘ ܝܠܗ ܥܒܕܐ ܘܕܐܟܝ ܝܠܗ ܡܦܠܘܚܐ ܠܫܢܗ، ܒܠܟܐ ܕܡܨܢ ܫܩܠܢ ܢܣܝܢܐ ܡܢ ܢܣܝܢܐ ܕܗܘ، تجربة، ܢܘܣܝܐ، تجربة ܕܗܘ، experience ܕܗܘ، ܩܕ ܐܬܢ ܡܦܠܚܢ ܓܘ ܠܫܢܝ. ܐܝܓܗ ܩܪܝܬܐ، ܘܐܢܐ ܒܚܫܒܢ ܗܕܝܐ ܡܚܪܢ، ܚܕ ܡܢ ܩܛܪ̈ܐ ܕܐܝܬܠܢ ܓܘ ܡܚܪܐ ܐܬܘܪܝܐ ܝܠܗ ܩܕ ܐܚܢܢ ܕܘܚ ܒܪܘܝܢ ܓܘܢܐܝܬ، ܘܠܚܕ ܕܪܓܐ ܐܢܐ ܕܓܘܗ ܝܗܘܚ ܩܢܝܙܐ ܓܘ ܐܘܕܠܐ، ܩܪܝܐ ܦܘܠܚܢ̈ܐ ܕܐܘܕܠܐ، ܘܡܩܪܘܒܐ ܦܘܠܚܢ̈ܐ ܕܐܘܕܠܐ ܩܐ ܐܘܕܠܐ. ܠܐ ܝܘܚ ܦܠܛܐ ܡܢ ܕܐܗܐ ܓܓܠܐ، ܩܕ ܚܙܚ ܦܪܢܣܝܐ ܡܘܕܝ ܝܠܗ ܥܒܕܐ. ܝܥܢܝ ܗܕܝ ܩܐ ܛܘܦܣܐ ܫܩܠܚ ܠܗ، ܩܕ ܚܙܚ، ܝܘܚ ܓܘ ܕܐܢܐ ܐܬܪ̈ܘܬܐ ܠܐ ܝܠܗ؟ ܟܡܐ، ܝܥܢܝ ܐܢܐ ܠܐ ܒܥܝܢ ܡܕܟܪܢ ܓܢܝ ܛܘܦܣܐ، ܐܝܢܐ ܚܘܫ ܐܡܪܚ ܚܕ ܡܚܘܪܐ ܐܬܘܪܝܐ، ܚܕܐ ܡܚܘܪܬܐ ܐܬܘܪܝܬܐ ܕܝܢܐ ܓܘ ܣܘܝܕܢ ܟܣܠܘܟܘܢ. ܟܡܐ ܝ ܚܒܛܝ ܓܘ، ܚܘܫ ܐܡܪܚ، ܡܣܐ ܡܚܪܝܐ، الوسط الشعري ܕܐܝܬܢ ܕܐܬܪܐ. ܝܥܢܝ ܟܡܐ ܐܙܠܝ ܐܬܝ ܡܢ ܡܚܘܪ̈ܐ ܣܘܝܕܝ̈ܐ. ܝܕܥܝ، ܬܪܓܡܝ ܡܚܪܐ ܕܓܢܝܗܝ ܠܣܘܝܕܝܐ، ܬܪܓܡܝ ܡܚܪܐ ܕܐܢܐ ܡܚܘܪ̈ܐ ܣܘܝܕܝ̈ܐ ܠܣܘܪܝܬ. ܝܥܢܝ ܫܘܐܠܐ ܝܠܗ. ܥܕܢܐ ܕܐܢܐ ܠܐ ܚܒܛܢ ܠܐ ܥܒܕܢ، ܐܢܐ ܕܠܐ ܝܘܢ ܒܝܕܥܝܐ ܐܘ ܕܒܪܩܘܒܠܝ ܡܘ ܝܠܗ ܥܒܕܐ ܩܕ ܐܢܐ ܗܘ ܝܠܦ ܡܢܝ ܘܐܢܐ ܝܠܦܢ ܡܢܗ، ܒܝܕܥܝܐ ܕܐܟܝ. ܐܝܓܗ ܒܚܫܒܢ ܐܢܐ ܐܢ ܝܘܬ ܒܚܙܝܐ ܘܗܘܬ ܒܣܝܡܐ ܪܒܐ ܩܕ ܒܚܙܝܐ ܐܢܐ ܕܝܠܝܬ̈ܐ ܓܘ ܡܚܪܝ. ܒܚܫܒܢ ܣܒܒ ܐܢܐ ܝܡܚܒܢ ܚܒܛܢ، ܝܡܚܒܢ ܩܪܢ، ܪܒܐ ܩܪܢ، ܘܝܡܚܒܢ ܫܩܠܢ. ܝܥܢܝ ܦܝܟܣܘ ܝܠܗ ܒܚܫܒܢ ܒܐܡܪܐ ܩܕ ܝ amateur professional ܒܝܕܥܝܐ ܡܘ ܝܠܗ، ܠܐ، ܡܗܝܪܐ ܝܠܗ professional ܚܘܫ ܐܡܪܚ، amateur ܝܠܗ ܚܕ ܕܢܐ ܕܚܘܫ ܐܡܪܚ ܚܕܬܐ ܥܒܪܐ ܓܘ ܚܕ ܡܢܕܝ، ܗܐ. ܦܝܟܣܘ ܐܡܪܐ ܝܠܗ، professional ܝܠܗ، ܗܦܟܬ professional. ܦܝܟܣܘ ܐܡܪܐ ܝܠܗ amateur ܟܐ ܢܣܚ، ܟܐ ܥܒܕ copy. ܠܐ ܝܠܗ؟ ܡܚܘܪܐ ܟܐ ܓܢܒ. ܡܗܝܪܐ، professional ܟܐ ܓܢܒ. ܝܥܢܝ، ܝܗܒܢܘܟ ܛܘܦܣܐ ܩܐ ܐܝܐ ܕܐܡܪܝ ܩܐܠܘܟ، ܐܝܐ ܡܫܘܚܬܐ ܕܩܪܝܐ ܗܘܐ ܠܝ ܐܝܐ ܚܪܝܬܐ، ܠܐ ܝܠܗ؟ ܕܐܡܝܪܢ، ܚܕܐ ܝܘܕ ܡܛܠ ܐܠܦ ܘܬܘ، ܠܐ ܝܠܗ؟ ܫܡܥ ܠܝ ܐܢܐ ܟܬܝܒ̈ܬܗ ܩܪܝܢ ܗܘܐ، ܫܡܥ ܠܝ ܐܝܐ ܡܩܒܠܢܘܬܐ ܕܥܒܝܕܐ ܠܗܘܢ ܡܢܗ. ܦܪܕܝܣܐ ܕܠܐ ܢܫ̈ܐ، ܚܕ ܟܘܫܐ، ܠܐ ܝܠܗ ܚܕ ܡܢܕܝ ܫܒܘܩ ܡܢ ܚܕ ܟܘܫܐ ܚܘܪܐ. ܓܢܝܒܐ ܠܝ ܐܝ ܬܚܡܢܬܐ. ܐܝܢܐ ܡܩܪܘ ܠܝ ܚܕܐ ܡܫܘܚܬܐ، ܐܢ ܠܐ ܐܡܪܢ ܗܘܐ ܠܘܟ ܡܥܒܕܢܘܬܐ ܡܐܝܟܐ ܝܠܗ ܐܬܝܬܐ، ܠܐ ܝܕܥܬ ܗܘܐ. ܠܐ ܝܕܥܢ ܘܠܐ. ܐܝܐ ܝܠܗ ܒܐܡܪܐ ܡܗܝܪܐ، professional ܟܐ ܓܢܒ. ܓܢܒ. ܐܝܓܗ، ܐܝܕܐ ܐܠܨܝܬܐ ܝܠܗ، ܣܡܝܪ ܐܚܘܢ. ܒܣ ܐܦ ܐܝ ܓܢܒܘܬܐ ܓܪܓ ܗܘܐ ܒܚܕܐ ܐܘܪܚܐ ܡܗܝܪܬܐ. ܥܕܢܬܐ ܒܬ ܗܘܐ ܡܗܝܪܐ. ܐܝܢܐ ܐܢ ܠܐ ܥܒܕ ܠܗ ܒܡܗܝܪܘܬܐ ܒܬ ܗܘܐ amateur. ܝܥܢܝ ܕܐܬܐ ܐܢܐ ܫܩܠܢ ܡܫܘܚܬܐ ܟܠܗ، ܒܣ ܥܒܕܢ ܚܕܟܡܐ ܫܘܚܠܦ̈ܐ ܥܠܗ، ܐܝܐ ܗܘܝܢ copy. ܐܝܢܐ ܐܢܬ ܚܕܐ ܬܚܡܢܬܐ، ܚܕܐ ܝܘܕ ܒܫܩܠܐ ܝܘܬ ܡܢ ܒܓܢܒܐ ܝܘܬ، ܚܘܫ ܕܐܡܪܚ ܠܗ، ܡܢ ܚܕܐ ܬܚܡܢܬܐ، ܘܡܢ ܕܗܝ ܝܘܕ ܒܢܝܐ ܝܘܬ ܐܠܦܒܝܬ ܟܠܗ، ܒܝܕܥܝܐ ܕܐܟܝ. ܩܐ ܒܘܬ ܗܕܟ، ܝܥܢܝ ܐܝ ܣܢܝܩܬܐ ܕܐܢܫܐ ܕܦܬܚ horizons ܕܝܗ، ܘܒܘܥܕܐ ܕܝܗ، أبعاد ܕܝܗ، ܘܦܠܛ ܡܢ ܓܓܠܐ، ܥܒܪ ܚܘܛ، ܝܥܢܝ، ܠܐ ܝܕܥܢ ܗܕܝ ܡܘܕܟܪܝ ܪܣܘܠ ܚܡܙܬܘܦ، ܝܕܥܢ ܟܡܐ ܚܒܪ̈ܘܬܐ ܩܪܝܘ ܝܢܐ، ܐܝܢܐ ܟܡܐ ܡܢ ܡܚܘܪ̈ܐ ܕܝܢ ܚܘܫ ܐܡܪܚ ܓܘ ܪܘܣܝܐ. ܣܒܒ ܗܘ ܝܗܘܐ ܓܘ ܚܘܝܕܐ ܣܘܒܝܬܝܐ. ܟܡܐ ܡܢ ܡܚܘܪ̈ܐ ܕܝܢ ܓܘ ܪܘܣܝܐ ܩܪܝܐ ܝܢܐ ܟܬܝܒ̈ܬܐ ܕܪܣܘܠ ܚܡܙܬܘܦ. ܘܗܕܟܐ، ܝܥܢܝ، ܗܐ، ܒܝܕܥܝܐ، ܝܥܢܝ، ܒܘܩܪܐ ܝܠܗ ܒܝܕܥܝܐ ܕܐܟܝ. ܝܥܢܝ ܐܚܢܢ ܕܝܘܚ ܒܚܝܐ ܓܘ ܕܐܢܐ ܐܬܪ̈ܘܬܐ ܕܐܢܓܠܣܢܝ̈ܐ، ܟܡܐ ܡܢܢ ܩܪܝܐ ܝܢܐ ܫܟܣܦܝܪ، ܟܡܐ ܡܢܢ ܩܪܝܐ ܝܢܐ ܘܝܠܝܡ ܒܠܝܟ، ܟܡܐ ܡܢܢ ܩܪܝܐ ܝܢܐ ܐܙܪܐ ܦܘܢܕ، ܟܡܐ ܡܢܢ ܩܪܝܐ ܝܢܐ مثلا، ܡܘ ܐܡܪܢܘܟ، ܟܬܒ̈ܐ، ܡܚܘܪ̈ܐ ܐܢܓܠܝܫܝ̈ܐ، ܝܥܢܝ، ܐܘ ܕܝܢܐ ܟܬܝܒܐ ܒܠܫܢܐ ܐܢܓܠܝܫܝܐ، ܠܐ ܐܢܓܠܝܫܝܐ، ܐܡܪܝܟܝܐ ܝܠܗ. T.S. Eliot ܩܐ ܛܘܦܣܐ. ܝܥܢܝ ܟܡܐ ܡܢܢ ܩܪܝܐ ܝܢܐ، ܐܝܢ. ܐܝܓܗ ܥܕܢܐ ܕܠܝܬ ܒܩܪܝܐ، ܠܝܬ ܒܚܙܝܐ ܐܢܝ ܡܘ ܝܢܐ ܥܒܕܐ، ܐܢܬ ܡܘܕܝ ܢܣܝܢܐ ܡܨܬ ܫܩܠܬ ܩܕ ܟܬܒܬ ܐܢܬ، ܐܢܬ ܥܒܕܬ ܫܘܚܠܦܐ ܚܕ ܩܘܡܐ ܓܘ ܡܚܪܐ ܕܒܢܝ̈ ܐܘܡܬܘܟ، ܕܠܫܢܐ. ܗܠܒܬ ܗܪ ܗܕܟ ܝܠܗ ܟܠ ܠܫܢܐ ܚܝܐ، ܓܪܓ ܥܒܪ ܓܘ ܫܘܚܠܦܐ ܡܬܛܘܪܢܘܬܐ ܘܠܐ ܒܬ ܡܝܬ ܕܐܢܐ ܩܘܦܐ. ܒܣ ܡܓܢܘܟܘܢ ܘܒܚܫܒܢ ܡܘܚܟܐ ܠܢ ܪܒܐ ܕܝܗ ܥܕܢܐ ܡܛܐ ܠܗ ܠܚܕܐ ܡܫܘܚܬܐ ܕܡܚܘܙܘܬܐ ܐܚܪܬܐ ܩܐ ܚܙܝܢ̈ܐ ܚܒܝܒ̈ܐ. ܗܝܓܗ ܚܙܝܡܘܢ ܡܫܘܚܬܐ ܒܢ ܓܒܘܬܘܢ ܩܕ ܐܦ ܡܩܪܒܬܘܢ ܠܗ. ܡܩܪܒܚ ܠܗ. ܬܠܬܐ، ܚܡܫܐ. ܐܝ ܚܕܟܐ ܙܡܢܬܐ ܝܠܗ، ܡܘ ܒܬ ܗܘܐ ܠܗ؟ ܡܘ ܒܬ ܗܘܐ، ܡܬܩܒܠܢܬܐ ܝܠܗ. ܦܩܕܘ. ܫܡܐ ܕܡܫܘܚܬܐ ܝܠܗ ܐܡܝܪܗ ܟܬܒ ܠܝ ܡܫܘܚܬܐ. ܢܫܩ ܠܝ ܠܣܦܘ̈ܬܐ ܘܣܦܘ̈ܬܝ ܦܫܪܝ ܠܩܒܠܐ. ܢܛܦܐ، ܢܛܦܐ، ܢܝܚܐ، ܢܝܚܐ، ܢܛܘܦܬܐ، ܢܛܘܦܬܐ. ܢܛܦܐ ܒܫܬܩܐ ܘܡܢܛܘܦܐ ܒܩܠܐ. ܓܫ ܠܗ ܦܬܝ ܕܡܗܕܝܐ ܠܣܦܘ̈ܬܝ ܠܬܪܬܝ ܐܠܗܝ̈ܬܐ، ܕܡܫܒܚܢ ܠܝܡܝܢܐ ܘܣܓܕܢ ܠܣܡܠܐ، ܐܪܐ ܐܝܕܐ ܡܚܡܠܠܐ. ܨܪܚ ܠܗ ܘܗܝ ܚܡܠܬܐ، ܚܡܘܠ ܡܚܡܠܢܝ، ܒܐܝܕܐ ܕܗܘܬ ܚܡܠܐ. ܚܡܠ ܠܝ ܒܝܐ، ܘܚܡܠ ܠܝ ܒܝܐ، ܚܡܠ ܠܝ ܒܝܐ، ܘܚܡܠ ܠܝ ܒܝܐ، ܘܨܠܐ ܠܝ ܐܠܬܚ ܚܡܠܐ. ܚܡܠ ܠܝ ܘܚܡܠ ܠܗ، ܚܡܠ ܠܝ ܘܚܡܠ ܠܗ، ܚܡܠ ܠܝ ܘܚܡܠ ܠܗ، ܚܡܠ ܠܢ ܠܥܕ، ܠܐ ܡܨܝ ܠܢ ܠܚܡܠܐ، ܘܝ ܡܢ ܗܕܟܐ ܚܘܡܠܐ. ܩܪܚ ܐܚܪܬܐ ܓܠܕܐ ܩܕ ܚܕܟܡܐ مفعول ܕܝܗ ܐܙܠ، ܡܘܕܝ ܒܐܡܪܐ. ܩܕ ܫܩܠܬ ܠܗ ܫܘܦܐ ܕܝܗ ܐܡܪܬ. ܦܩܕ. ܚܙܚ ܠܗ، ܝܕܥܬ ܐܢܐ ܚܕ ܡܢܕܝ ܣܡܝܪ ܐܝܬܢ ܒܫܪܪܐ ܩܕ ܐܝܡܢ ܕܐܢܫܐ ܟܬܒܐ ܝܠܗ ܚܕ ܟܬܒܐ، ܠܐ ܝܠܗ ܕܝܪܐ ܥܠܘܗ. ܝܥܢܝ ܐܕܝܘܡ ܕܠܐ ܩܪܚ، ܐܢ ܠܐ ܝܢܐ ܗܘܝܐ ܪܡܫܐ ܕܡܚܪܐ ܕܐܙܠܬ ܩܪܬ ܥܒܕܬ، ܒܫܪܪܐ، ܠܐ ܕܝܪܬ ܠܟܬܒܐ ܣܒܒ ܟܝܣܠܘܟ ܦܪܝܩܐ ܝܠܗ. ܐܝܢܐ ܩܐ ܒܘܬ ܗܕܟ ܐܕܝܐ ܝܥܢܝ ܓܪܓ ܕܝܪܢ ܚܙܢ ܡܘܕܝ ܡܘܫܚܬܐ ܝܢܐ. ܝܕܥܢ ܟܠܗ ܕܚܘܒܐ ܝܢܐ ܘܟܠܗ. ܒܠܐ ܝܕܘܠܗ ܒܘܫ ܙܡܢܬܐ ܐܚܘܢܝ. ܐܝܐ ܕܗܕܝܐ ܦܘܪܫܐ ܠܝ. ܙܐ ܗܘܠܗ ܛܘܥܬܐ ܘܦܪܣܬܐ، ܝܥܢܝ ܠܐ ܡܨܬ ܫܩܠܬ ܠܗ ܡܫܘܦܐ ܦܩܕ. ܡܛܘܠܐ ܒܢܘܪܐ، ܫܡܐ ܕܡܫܘܚܬܐ. ܓܘ ܫܘܝܬܐ ܘܐܚܢܢ ܡܛܘܠܐ، ܐܬܐ ܠܗ ܫܝܕܝ. ܟܕ ܫܝܕܝ ܙܠܐ ܘܐܬܝܐ، ܫܝܕܐ، ܙܘܥܐ ܕܫܝܕܝ ܗܘܐ ܬܢܝܐ. ܫܝܕܝ ܘܫܝܕܐ، ܬܪܬܝ ܚܝܘܬ̈ܐ، ܪܚܘܡܐܝܬ ܦܠܫܐ ܓܘ ܫܘܝܬ̈ܐ. ܙܒܢܬ̈ܐ ܫܝܕܝ ܡܩܠܘܒܐ ܠܫܝܕܐ ܥܠ ܚܨܗ، ܘܙܒܢܬ̈ܐ ܫܝܕܐ ܡܩܠܘܒܝ ܥܠ ܚܨܝ. ܟܕ ܡܚܫܘܠܝ ܡܢ ܚܘܬ ܟܘܫܦܐ ܦܪܬܘܠܐ ܟܬܝܫܐܝܬ ܕܡܫܟܚܝ ܠܦܘܡܐ، ܗܝ ܠܚܫ ܠܗ ܠܫܝܕܐ ܓܘ ܢܬܝ. ܫܝܕܢܐ ܫܝܕܢܬܐ، ܟܠܝܗܝ ܫܝܕܢ̈ܐ ܡܘܚܝܗܝ ܡܫܕܢܝ، ܘܐܚܢܢ ܒܠܒܘ̈ܬܐ. ܘܦܬܠܗ ܠܦܘܡܝ ܣܦܘ̈ܬܐ، ܟܕ ܦܘܡܝ ܟܦܢܐ ܕ7 ܫܢ̈ܐ، ܣܪܦܐ ܝܗܘܐ ܠܕܘܒܐ ܕܕܘܫܐ، ܫܪܛ ܠܗ ܒܪܨܡܬܐ ܕܟܒܪܐ ܡܢ ܚܘܬ ܣܦܘ̈ܬܝ، ܘܚܘܚ ܠܗ ܥܡ ܒܪܨܡܝܬܝ. ܐܗ، ܠܒܘܣܡܐ ܕܐܬܐ ܐܝܡܢ ܕܫܝܕܢ ܥܡ ܚܕܕܐ ܐܬܝ. ܫܝܕܢܬܐ ܕܫܝܕܢܟ. ܫܝܕܢܟ ܗܘܐ ܚܠܦܟ ܘܩܘܪܒܢܟ. ܟܡܐ ܚܡܠܝ ܫܝܕܝ ܕܪܩܕܝ ܥܡ ܫܝܕܟ. ܙܠܐ ܘܐܬܝܐ ܘܡܦܪܬܘܠܐ، ܬܪܝ ܫܘܠܗܒ̈ܐ ܕܢܘܪ̈ܐ ܥܕܢܝ̈ܐ، ܘܪܘܚܐ ܕܐܠܗܐ ܪܚܦܐ ܒܝܢܬܝܗܝ. ܡܪܚܘܩܝܗܝ، ܡܩܪܘܒܝܗܝ، ܡܩܪܘܒܝܗܝ، ܡܪܚܘܩܝܗܝ. ܐܘܗ، ܫܠܗܒܝܬܐ ܕܪܘܚܝ ܕܡܚܝܐ ܠܝ ܠܚܝܝ. ܟܡܐ ܚܡܠܢ ܕܚܙܢ ܠܒܪܨܡܬܐ ܕܟܒܪܟ ܫܪܛܐ ܡܢ ܚܘܬ ܟܘܪܐ ܕܣܦܘ̈ܬܝ. ܐܗ، ܠܒܘܣܡܐ ܕܐܬܐ ܐܝܡܢ ܕܘܫܟ ܚܝܡ ܩܡ ܢܘܪܝ، ܘܢܘܪܝ ܦܝܚ ܩܡ ܕܘܫܟ، ܘܨܪܚܝܬܢ ܡܛܝ ܥܠ ܢܬ̈ܐ. ܓܠܝ ܠܢ ܐܘ ܡܪܝ، ܐܦ ܫܘܠܗܒ̈ܐ ܕܓܢܬܘܟ ܐܚܘ̈ܬܢ ܡܢ ܒܬܪ ܦܝܚܝ ܚܕ ܪܝܫܐ ܕܥܪܝ ܘܚܝܡܝ. ܒܫܪܪܐ، ܣܢܝܩܬܐ ܝܠܗ ܠܒܝܒܘܬܐ، ܦܪܨܘܦܐ ܕܗܘܐ ܠܗ ܠܒܝܒܘܬܐ ܕܡܨܐ ܟܬܒ ܡܘܫܚܬܐ ܥܠ ܚܘܒܐ ܘܡܚܘܙܘܬܐ ܘܓܢܣܝܘܬܐ، ܐܝܟ ܕܒܚܙܝܐ ܝܘܚ ܓܘ ܕܐܗܐ ܛܒܥܐ ܘܚܘܬ ܚܕܬܐ. ܘܟܒܪ ܚܕܟܡܐ ܦܪ̈ܨܘܦܐ ܚܙܝ ܠܗ ܥܣܩܐ ܩܪܝܬܐ ܕܗܕܟܐ ܟܬܒܐ، ܘܓܒܪ ܕܦܝܫܐ ܐܦ ܕܪܝܬܐ ܕܠܘܡܐ. ܐܝܢܐ ܒܫܪܪܐ ܐܗܐ ܡܢܕܝ ܥܝܕܝܐ ܝܠܗ، ܐܗܐ ܡܢܕܝ ܕܓܘ ܟܠܝܗܝ ܠܫܢ̈ܐ ܘܐܗܐ ܡܢܕܝ ܟܝܢܝܐ ܝܠܗ. ܘܐܢ ܕܥܪܚ ܘܚܝܪܚ ܓܘ ܬܫܥܝܬܐ، ܐܦ ܬܫܥܝܬܐ ܐܬܘܪܝܬܐ ܘܐܦ ܠܫܢܐ ܐܬܘܪܝܐ، ܒܬ ܚܙܚ ܩܕ ܦܝܫܐ ܝܢܐ ܫܝܪ̈ܐ ܡܘܠܚܡܐ ܒܘܬ ܡܚܘܙܘܬܐ ܘܓܢܣܝܘܬܐ ܘܫܘܠܚܝܘܬܐ، ܘܐܝ ܬܚܘܝܬܐ ܒܘܫ ܚܝܠܢܬܐ ܝܠܗ ܙܡܪܢ ܥܡܡܝܐ ܪܘܐ. ܐܦܢ ܦܐܫ ܗܘܐ ܙܡܝܪܐ ܓܘ ܪܘܝܘܬܐ، ܡܛܠ ܫܡܐ ܕܪܘܐ ܒܐܬܝܐ ܝܠܗ ܡܢ ܪܘܝܘܬܐ. ܐܝܢܐ ܐܗܐ ܡܢܕܝ ܥܝܕܝܐ ܝܠܗ ܓܘ ܚܕ ܓܢܣܐ. ܘܐܝܬܠܢ ܐܦ ܠܫܢܢ ܕܩܪܚ ܠܗ ܠܫܢܐ ܥܬܝܩܐ، ܠܫܢܐ ܕܥܕܬܬܢ، ܕܦܝܫܐ ܝܘܚ ܚܫܝܒܐ ܚܕ ܠܫܢܐ ܡܪܢܝܐ، ܚܕ ܠܫܢܐ ܩܕܝܫܐ، ܘܒܐܗܐ ܠܫܢܐ ܠܐ ܝܗܘܐ ܡܬܗܘܝܢܬܐ ܕܟܬܒܝ ܗܘܘ ܡܘܫܚܬܐ ܕܡܚܘܙܘܬܐ، ܐܝܢܐ ܐܝܬ ܬܚܘܝܬ̈ܐ ܐܦܢ ܕܪܒܐ ܟܬܒܝܬ̈ܐ ܕܙܒܢ̈ܐ ܬܠܝܩܐ ܝܢܐ، ܐܝܢܐ ܐܝܬ ܬܚܘܝܬ̈ܐ ܩܕ ܡܘܫܚܬ̈ܐ ܦܝܫܐ ܝܢܐ ܟܬܝܒܐ ܐܦ ܐܗܐ ܠܫܢܐ، ܡܘܫܚܬܐ ܕܡܚܘܙܘܬܐ. ܘܐܝܟ ܕܡܕܟܘܪܐ ܝܬܘܢ ܓܘ ܕܐܗܐ ܟܬܒܘܟܘܢ ܘܐܢܐ ܬܦܝܩܘܢ ܐܦ ܐܢܐ ܒܘܬ ܕܐܝܐ، ܚܕ ܣܗܡܐ ܡܢ ܕܐܗܐ ܡܫܘܚܬܐ ܩܡ ܥܕܢܐ ܘܡܘܩܠܚܘܢ ܠܗ ܓܘ ܡܡܠܠܝ ܕܗܘܝܠܗ ܝܘܢ ܒܘܬ ܡܫܘܚܬܐ ܐܬܘܪܝܬܐ. ܠܐ ܝܕܥܚ ܐܢ ܐܗܐ ܡܫܘܚܬܐ ܟܬܝܒܬܐ ܝܠܗ ܒܩܢܝܐ ܕܚܡܝܣ ܒܪ ܩܪܕܚܐ، ܦܝܫܬܐ ܡܘܫܟܚܬܐ ܓܘ ܐܪܒܝܠ، ܓܘ ܚܕ ܡܢ ܕܝܪ̈ܐ ܕܐܪܒܝܠ ܡܩܕܡ ܚܫܒܐ. ܐܝܓܗ ܠܐ ܝܕܥ ܐܢܫܐ ܦܝܫܬܐ ܝܠܗ ܟܬܝܒܬܐ ܒܩܢܝܐ ܕܚܡܝܣ ܒܪ ܩܪܕܚܐ ܝܢ ܚܕ ܡܢ ܕܐܢ ܕܝܪ̈ܝܐ ܬܡܐ، ܝܢ ܡܬܗܘܝܢܬܐ ܝܠܗ ܕܗܘܝ ܚܕܟܡܐ ܢܣܘܚ̈ܐ، ܬܦܬ ܗܘܐ ܢܣܘܚ̈ܐ ܫܘܠܗܝ ܝܢܐ ܟܬܒܬܐ ܕܟܬܒ̈ܐ، ܢܣܚܬܐ ܕܟܬܒ̈ܐ ܘܐܢܝ ܝܗܘܘ ܐܢܫ̈ܐ ܥܡܡܝ̈ܐ، ܒܣ ܚܝܠܢ̈ܐ ܝܗܘܘ ܒܠܫܢܐ. ܒܣ، ܐܝܢܐ ܠܐ، ܣܡܝܪ، ܝܥܢܝ، ܓܘܢܐܝܬ، ܒܝܕܥܝܐ ܝܘܢ ܐܝܬܢ، ܩܐ ܛܘܦܣܐ ܗܕܟܐ ܡܢܕܝܢ̈ܐ ܐܝܬܢ ܪܒܐ، ܠܐ ܐܚܟܝ ܠܚܡܝܣ ܒܪ ܩܪܕܚܐ، ܐܝܢܐ ܠܡܫܘܚ̈ܐ ܐܚܪ̈ܢܐ. ܐܝܢܐ ܚܘܫ ܫܠܡܚ ܠܕܗܘ ܡܢܕܝ ܕܐܡܪܘܟ، ܚܘܫ ܐܡܪܚ ܒܠܟܐ ܕܠܐ ܝܗܘܐ ܕܚܡܝܣ ܒܪ ܩܪܕܚܐ، ܐܦܢ ܬܪܝ، ܝܥܢܝ ܕܘܟܡܬܐ ܬܪܝ ܛܘܦܣ̈ܐ ܬܡܐ. ܚܕ ܡܢܗ ܒܘܫ ܚܝܠܢܬܐ ܕܒܫܪܐ ܝܠܗ ܩܛܥܢ ܚܨܟ ܛܘܡܢ ܚܨܪܟ، ܘܥܒܐ ܚܘܡܫܟ ܘܐܟܠܐ ܠܡܕܪܟ. ܘܐܝܟ ܥܣܩܬܐ ܠܐܠܝܨܘܬܐ ܩܡܪܟ ܒܐܝܕܐ ܒܚܨܟ ܫܒܝܚܐ. ܐܝܐ، ܝܥܢܝ ܐܢ ܝܕܥܚ، ܘܥܒܐ ܚܘܡܫܟ، ܚܘܡܫܐ ܡܘܕܝ ܝܠܗ، ܘܥܒܐ ܚܘܡܫܐ ܘܐܟܠܐ ܡܕܪܟ، ܝܥܢܝ ܕܒܫܪܐ ܓܠܝܐ ܝܠܗ ܪܒܐ ܡܢܕܝܢ̈ܐ ܕܠܐ ܓܪܓ. ܐܝܢܐ ܚܘܫ ܐܡܪܚ ܚܡܝܣ ܒܪ ܩܪܕܚܐ ܝܠܗ ܢܣܘܚܐ ܥܠܡܝܐ، ܠܐ ܝܠܗ ܐܘܢ. ܐܝܢܐ ܕܡܦܪܝܢܐ ܒܪܥܘܪܝܐ، ܕܝܗܘܐ ܚܕ ܡܦܪܝܢܐ، ܝܥܢܝ ܕܪܓܐ ܕܦܛܪܝܪܟܘܬܐ ܓܘ ܥܕܬܢ ܣܘܪܝܝܬܐ ܐܪܬܘܕܘܟܣܝܬܐ. ܒܐܡܪܐ ܝܠܗ ܬܠܝܢ ܪ̈ܡܢܐ ܚܠܝܐ ܒܚܕܝܐ ܐܝܟ ܒܪܘܠܐ. ܒܐܡܪܐ ܬܠܝܐ ܐܘܪܡܢܝܬܐ، ܚܠܝܐ ܓܘ ܨܕܪܗ ܐܝܟ ܒܪܘܠܐ، ܐܝܟ pearls. ܝܥܢܝ، ܠܐ ܝܠܗ، ܝܥܢܝ، ܚܘܒܐ ܝܠܗ، ܚܘܒܐ ܠܝܬ ܚܕ ܡܢܕܝ، ܝܥܢܝ، ܠܐ ܝܘܢ ܒܐܡܪܐ ܒܪܥܘܪܝܐ ܢܦܝܠܐ ܝܠܗ ܒܚܘܒܐ، ܐܝܢܐ ܒܐܡܪܐ ܝܘܢ ܩܕ، ܝܥܢܝ، ܥܝܢܐ ܕܡܫܘܚܐ ܟܐ ܚܙܐ ܠܫܘܦܪܐ. ܘܐܢܐ ܓܘ ܕܐܘܐ ܟܬܒܐ، ܝܥܢܝ، ܒܠܟܐ ܕܚܙܐ ܠܘܟ ܒܐܡܪܐ ܝܘܢ ܕܠܐ ܗܘܢܟ، ܕܠܐ ܟܠܝܬܟ، ܕܠܐ، ܝܥܢܝ، ܢܩܒܐ ܘܗܕܟ ܐܚܟܝ ܐܘܪܙܐ، ܝܥܢܝ، ܢܩܒܐ ܓܠܛܐ ܝܠܗ ܕܚܙܐ ܠܐܘܪܙܐ ܐܝܟ ܐܚܟܝ ܚܕ ܫܦܝܪܐ، ܚܕ ܒܝܕܥܝܐ ܕܐܟܝ ܒܪܢܫܐ، ܘܐܘܪܙܐ ܚܙܐ ܠܢܩܒܐ ܐܚܟܝ ܚܕ ܣܗܡܐ ܕܦܓܪܗ، ܓܢܣܐܝܬ. ܚܘܒܐ ܫܪܝܪܐ ܝܠܗ ܢܦܠܬܐ ܒܚܘܒܐ ܕܡܢ ܪܘܚܐ ܘܡܘܚܐ ܕܗܘ ܒܪܢܫܐ. ܕܗܘ ܒܪܢܫܐ. ܘܚܪܬܐ ܗܘ ܣܗܡܐ ܕܓܢܣܐ، ܗܘ ܒܐܬܝܐ ܝܠܗ ܕܡܟܡܠ ܚܘܒܐ ܕܝܠܗ ܣܪܐ ܬܪܝ ܡܘܚ̈ܐ ܘܬܪܝ ܪ̈ܘܚܘܬܐ ܒܚܕܕܐ. ܘܗܕܟ ܝܠܗ، ܝܥܢܝ ܐܝ ܐܠܨܝܬܐ ܝܠܗ. ܩܡ ܬܪܢ ܗܘܐ ܠܘܟ ܚܒܪܢܘܟ ܒܕܘܫܐ ܦܚܠܛ ܠܝ، ܐܡܪܬ ܗܘܐ. ܠܐ، ܦܚܠܬ، ܝܥܢܝ ܠܐ ܝܗܘܐ ܚܕ ܡܢܕܝ، ܒܣ ܐܡܪܢ إنه ܟܒܪܐ ܕܚܕܟܡܐ ܦܪ̈ܨܘܦܐ ܕܪܝ ܠܗ ܘܡܐ ܝܢ ܚܙܝ ܠܗ ܥܣܩܐ ܝܢ ܚܙܝ ܠܗ ܚܕ ܡܢܕܝ ܫܢܝܙܐ، ܒܣ ܐܗܐ ܡܢܕܝ ܠܐ ܝܠܗ ܫܢܝܙܐ ܓܘ ܠܫܢܢ ܘܦܝܫܐ ܝܠܗ ܟܬܝܒܐ ܓܘ ܠܫܢܢ ܕܥܕܬܐ، ܘܐܦ ܓܘ ܠܫܢܢ ܕܪܝܐ ܡܨܚ ܕܐܡܪܚ ܓܘ ܙܡܝܪ̈ܝܬܐ ܕܪܘܚܐ ܝܢ ܕܪܘܐ. ܘܫܒܘܩ ܡܢ ܗܕܟ ܣܡܝܪ، ܝܥܢܝ ܐܚܢܢ ܟܐ ܐܡܪܚ ܕܐܬܚ ܠܦܢܝܬܐ ܕܐܬܪܢ ܠܝܬܢ، ܟܐ ܐܡܪܚ ܐܢܐ ܥܡܐ ܫܒܒ̈ܐ، ܬܘܕܝܬܝܗܝ ܦܪܝܫܬܐ ܝܠܗ ܡܢ ܬܘܕܝܬܢ. ܘܬܘܕܝܬܝܗܝ ܪܒܐ ܓܘܢܐܝܬ ܩܫܝܬܐ ܝܠܗ ܠܗܕܟܐ ܡܢܕܝܢ̈ܐ. ܓܘܝܗܝ ܒܚܙܝܐ ܝܘܚ ܦܠܛܐ ܝܢܐ ܡܫܘܚ̈ܐ ܘܡܫܘܚܝܬ̈ܐ، ܝܥܢܝ ܡܘܕܟܪܝ ܦܪܘܩ ܦܪܘܩܙܕ، ܝܥܢܝ، ܩܪܬ ܠܗܘܢ ܡܘܫܚ̈ܬܗ، ܒܓܠܝܐ ܝܠܗ ܪܒܐ ܡܢܕܝܢ̈ܐ ܩܕ ܠܐ ܝܘܢ ܒܚܫܒܐ ܘܐܢܐ ܕܐ ܓܘܗ ܚܕ ܡܚܘܪܐ ܐܬܘܪܝܐ ܒܓܠܝܐ ܝܠܗ. ܐܘ ܚܕܐ ܡܚܘܪܬܐ. ܘܛܘܒܐ ܕܦܠܛ ܠܗ ܡܚܘܪ̈ܝܬܐ ܕܓܠܝ ܗܕܟܐ ܡܢܕܝܢ̈ܐ ܫܦܝܪ̈ܐ. ܘܒܕܐܢܐ ܥܕܢܬܐ ܐܝܬ ܕܘܢܐ ܦܠܛܐ. ܐܝܢܐ ܩܐ ܛܘܦܣܐ ܓܘ ܥܪܒܝܐ، ܢܙܪ ܩܒܢܝ، ܐܢܐ ܠܐ ܝܘܢ ܚܕ ܐܢܫܐ ܕܡܚܒ ܠܗܘܢ ܡܘܫܚ̈ܬܐ ܕܢܙܪ ܩܒܢܝ، ܒܠܟܐ ܕܪܒܐ ܟܪܒܝ ܡܢܝ. ܐܝ ܐܢܐ ܦܪܨܘܦܐܝܬ ܗܕܟܐ. ܐܝܢܐ ܒܘܬ ܚܘܒܐ ܪܒܐ ܟܬܝܒܐ ܝܠܗ ܒܡܢܕܝܢ̈ܐ ܒܐܘܪܚܐ ܦܬܝܚܬܐ، ܘܓܘ ܚܕ ܟܢܘܫܝܐ ܕܐܚܢܢ ܚܫܒܚ ܠܗ ܩܕ ܝܠܗ ܚܕ ܟܢܘܫܝܐ ܣܟܝܪܐ، ܕܠܐ ܩܒܠ ܗܕܟܐ ܡܢܕܝܢ̈ܐ. ܐܝ ܐܚܢܢ ܠܝܬ ܠܢ ܐܢܐ ܡܢܕܝܢ̈ܐ، ܝܥܢܝ ܩܡܘ ܠܐ، ܘܐܝܬ ܠܢ ܓܘ ܬܫܥܝܬܢ، ܝܠܗ ܚܕܐ ܕܢܚܬܐ، ܚܕܐ ظاهرة ܣܪܛܐ ܓܘ ܚܝܘܬܐ ܕܒܪܢܫܐ. ܩܡܘܕܝ ܡܨܢ ܟܬܒܢ ܒܘܬ ܣܡܝܩܘܬܐ ܕܚܕ ܘܪܕܐ، ܐܝܢܐ ܠܐ ܡܨܢ ܟܬܒܐ ܚܕܐ ܡܫܘܚܬܐ ܐܬܘܪܝܬܐ ܒܘܬ ܫܕܢܬܗ، ܡܦܠܬܗ ܒܚܘܒܐ ܕܚܕ ܒܪܢܫܐ، ܚܕ ܐܘܪܙܐ ܘܒܚܕܐ ܐܘܪܚܐ ܪܒܐ ܦܬܝܚܬܐ ܕܡܨܝܐ ܦܫܩܐ ܪܚܫܗ. ܩܡܘ ܠܐ؟ ܝܥܢܝ ܒܘܩܪܐ ܝܠܗ، ܠܐ؟ ܗܪ ܗܕܟ ܝܠܗ ܒܫܪܪܐ ܓܘ ܘܟܬܒܐ ܕܝܠܗ ܟܬܒܐ ܚܕܐ ܡܫܘܚܬܐ ܝܢ ܚܕܐ ܟܬܒܬܐ، ܡܚܙܘܝܐ ܝܠܗ ܪܓܫܐ ܐܢ ܗܘܐ ܕܥܪܝܐ، ܐܢ ܗܘܐ ܥܝܕܝܐ. ܘܐܝܡܢ ܕܝܠܗ ܒܟܬܒܐ ܝܠܗ ܒܚܕ ܠܫܢܐ ܣܩܝܠܐ، ܐܗܐ ܡܚܙܘܝܐ ܝܠܗ ܪܡܘܬ ܠܫܢܐ، ܒܣܝܡܘܬ ܠܫܢܐ. ܐܡܝܪܢ ܐܗܐ ܡܫܘܚܬܐ ܠܐ ܝܠܗ ܚܢܕܝ ܠܗ ܒܚܢܝܬ، ܚܡܝܣ ܒܪ ܩܪܕܚܐ ܝܢ ܕܦܪܨܘܦܐ ܐܚܪܢܐ، ܕܐܡܪܐ ܝܠܗ ܠܛܠܝܦܐ ܓܝܓܐ ܒܓܘܢܐ، ܘܠܠܝܐ ܘܠܩܪܝܘܢܐ، ܘܠܚܡܪܐ ܕܫܦܐ ܘܨܠܐ ܠܪܚܡ ܠܒܐ ܘܪܥܝܢܐ. ܕܟܐ ܒܣܡܬܐ ܝܠܗ ܡܘܠܚܡܬܐ، ܠܐ ܝܘܢ ܦܪܡܐ ܠܗ ܟܠܝܗܝ ܐܢܐ ܚܒܪ̈ܢܐ، ܒܣ ܦܪܡܘܢ ܡܘܕܝ ܝܠܗ ܒܐܡܪܐ. ܗܝܓܗ ܐܗܐ ܒܣܝܡܘܬܐ ܕܠܫܢܐ، ܐܗܐ ܣܩܠܐ ܕܠܫܢܐ ܕܡܚܙܘܝܐ ܝܠܗ ܒܚܕܐ ܐܘܪܚܐ ܡܚܪܝܬܐ، ܘܐܦܢ ܕܝܠܗ ܩܐ ܚܘܒܐ ܝܢ ܡܚܘܙܘܬܐ، ܩܡܘ ܠܐ ܐܚܢܢ ܓܪܓ ܗܘܚ ܐܝܟ ܥܡܐ ܡܘܪܕܢܐ، ܕܩܒܠܚ ܟܠ ܡܢܕܝ، ܘܗܘ ܐܢܫܐ ܕܠܐ ܒܣܝܡܘܬܐ ܕܩܪܐ ܡܘܫܚ̈ܬܐ ܕܡܚܘܙܘܬܐ، ܗܠܒܬ ܠܐ ܝܠܗ ܗܘܓܐ ܕܩܪܐ. ܟܠ ܚܕ ܐܝܟ ܒܪܢܫ̈ܐ ܦܪ̈ܝܫܐ ܝܘܚ، ܟܠ ܚܕ ܚܕ ܡܢܕܝ ܝܥܡܠ ܘܚܕ ܚܩܠܐ ܝܘܠܦܢܐ ܝܢ ܣܦܪܝܘܬܐ ܟܐ ܚܡܠ ܩܪܐ. ܝܥܢܝ ܐܢ ܢܝܫܝ ܗܘܐ ܒܣ ܘܬܪ ܚܕ ܡܕܥܢܘܬܐ ܐܢ. ܬܘܕܝ. ܝܕܥܬ ܕܐܡܪܐ ܝܠܗ ܡܥܩܘܦܐ ܝܠܗ، ܐܝ ܐܡܪܐ ܝܠܗ، ܒܠܠܝܐ ܕܡܟܝܢ ܚܣܡ̈ܐ، ܒܠܝܠܐ ܕܡܟܝ ܒܚܠܢ̈ܐ. ܝܥܢܝ ܗܡܙܘܡܐ ܝܠܗ ܒܘܬ ܚܘܒܐ ܘܡܢܕܝܢ̈ܐ، ܘܐܡܪܐ ܝܠܗ ܐܝܬ ܚܕܟܡܐ ܒܗܡܙܡܝ ܒܥܒܕܝ، ܐܝܢܐ ܐܢܝ ܒܠܝܠܐ ܒܕܡܟܝ، ܐܢܐ ܕܒܚܠܢ̈ܐ، ܒܥܝܢܐ ܠܐ ܛܥܢܐ، ܚܣܡ̈ܐ، ܕܠܐ ܝܢܐ ܡܚܘܒܐ ܬܪܝ ܚܙܝ ܚܘܒܢ̈ܐ، ܢܫܩܝ، ܬܪܝ ܚܒܪ̈ܘܬܐ ܗܘܝ، ܚܒܪܐ ܘܚܒܪܬܐ ܗܘܝ، ܐܡܪܐ ܒܠܝܠܐ ܒܕܡܟܝ. ܘܢܗܘܐ ܐܬܪܐ ܠܒܘܣܡܐ. ܐܝܡܢ ܕܡܟܝ ܐܢܝ، ܒܬ ܗܘܝܐ ܦܪܣܬ ܩܐ ܒܘܣܡܐ. ܣܒܒ ܗܕܝܐ ܠܐ ܙܕܥ ܐܘܢ ܘܠܐ ܙܕܥ ܐܝܢ، ܣܒܒ ܐܝܬ ܟܠܗ ܕܘܢܐ ܕܡܝܟܐ. ܒܚܠܢ̈ܐ ܕܡܝܟܐ ܝܢܐ، ܠܐ ܙܕܘܥܬܐ. ܐܝ، ܚܙܝܬ. ܐܚܘܢܐ ܣܡܝܪ، ܠܐ ܝܕܥܢ ܚܘܪܙܐ ܟܡܐ ܝܬܘܢ ܡܚܘܒܐ ܕܡܪܝܚܝܬܘܢ ܠܗ. ܐܝܢܐ ܒܚܫܒܢ ܩܪܚ ܡܫܘܚܬܐ ܐܚܪܝܬܐ. ܚܕܐ ܡܫܘܚܬܐ ܐܚܪܬܐ ܗܪ ܐܝܬ ܠܢ ܥܕܢܐ، ܠܐ؟ ܐܝ، ܥܒܕܚ ܠܗ ܐܚܪܝܬܐ ܒܚܫܒܢ، ܠܐ ܝܠܗ؟ ܣܒܒ ܒܠܟܐ ܕܐܚܬܘܢ ܕܐ ܠܐ ܝܕܥܢ ܣܥܬ ܟܡܐ ܝܠܗ ܟܣܠܘܟܘܢ ܘܡܦܪܓܢ̈ܐ ܒܠܟܐ. 12:20. ܐܗܐ، ܕܚܙܝ ܗܕܝܐ ܚܪܬܐ ܐܚܢܢ ܐܡܪܚ ܚܘܒܐ، ܠܐ ܩܝܡܬ ܕܪܬ ܒܝܬܐ. ܚܪܬܐ، ܐܝ، ܪܦܠܘܟ، ܕܐܚܪܝ ܡܘܫܚܬܐ ܕܐܝܐ. ܐܚܪܢܐ ܡܘܫܚܬܐ ܒܣܝܡܐ ܝܢܐ ܡܘܕܝ. ܚܘܫ ܒܗܪܐ، ܚܘܫ ܒܗܪܐ. ܐܙܠܚ ܒܗܪܐ. ܐܝܐ ܡܫܘܚܬܐ ܝܠܗ ܫܡܗ ܟܠܟܡܐ. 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 ܒܝܕܥܝܐ ܐܝܡܢ ܚܒܪܐ ܘܚܒܪܬܐ ܢܦܠܐ ܝܢܐ ܒܚܘܒܐ، ܪܒܐ ܡܚܘܒܐ ܝܢܐ ܐܘܕܠܐ، ܠܐ ܝܢܐ ܡܨܝܐ ܕܚܕ ܪܦܦܐ ܠܐ ܚܙܝ ܐܘܕܠܐ. ܐܝܡܢ ܐܘܢ ܟܘܣܗ ܚܕܟܐ ܒܘܫ ܟܪܝܐ ܡܩܪܘܛܐ ܝܠܗ، ܐܝ ܚܪܝܫܐ ܒܝܕܥܝܐ ܝܠܗ، ܐܡܪܐ، ܚܙܝ، ܟܘܣܘܟ ܕܘܠܗ ܒܠܚܡܘܟ ܝܠܗ، ܠܐ ܝܠܗ ܒܠܚܡܘܟ، ܒܦܪܫܐ ܝܠܗ. ܝܢ ܐܝܢ ܐܝܡܢ ܣܡܘܩܐ ܕܣܦܬܗ ܫܚܠܘܦܐ ܝܠܗ، ܗܘ ܒܝܕܥܝܐ ܝܠܗ، ܒܚܙܝܐ ܝܠܗ. ܛܦܪܝܬܗ ܒܚܕ ܓܘܢܐ ܐܚܪܢܐ ܡܚܝܐ ܝܠܗ، ܒܝܕܥܝܐ ܝܠܗ. ܐܝܢܐ ܐܝܡܢ ܕܝܢܐ ܩܐ ܛܘܦܣܐ ܒܓܘܪܐ ܚܝܘܬܐ ܝܠܗ، ܫܓܝܡܘܬܐ ܝܠܗ، ܕܘܘܕܐ ܝܠܗ، ܚܘܫ ܐܡܪܚ، ܒܠܓܐ ܝܢܐ ܡܢܕܝܢ̈ܐ، ܐܝܬܢ ܝܠ̈ܐ، ܐܝܬܢ ܫܘܠܐ، ܐܝܬܢ ܚܫܬܐ ܐܬܝܬܐ، ܐܝܬܢ ܢܦܩܬܐ، مصاريف ܕܓܪܓ ܦܝܫܝ ܦܪܝܥܐ ܒܟܠ ܝܪܚܐ، ܐܓܪܐ ܝܠܗ، ܟܪܝ ܕܒܝܬܐ ܝܠܗ. ܢܝܚܐ ܢܝܚܐ ܠܐ ܝܢܐ ܡܣܘܡܐ ܒܠܐ. ܐܝܢܐ ܐܠܨܝܬܐ ܝܠܗ ܒܝܠ ܥܕܢܐ ܠܥܕܢܐ ܡܕܥܝ ܩܐ ܐܘܕܠܐ ܩܕ ܗܐ، ܐܢܐ ܗܠܐ ܒܝܕܥܝܐ ܝܘܢ ܩܕ ܓܢܝܒܐ ܝܘܚ ܕܘܬ ܓܘ ܒܝܬܗ. ܐܝ ܬܢܝܐ ܕܐܡܪܐ ܩܐܠܗ، ܡܕܥܝܐ ܠܗ ܩܕ ܕܘܬ ܚܕܟܐ ܙܘܒܢܐ ܕܘܠܗ ܒܠܚܡܘܟ. ܗܕܟܐ ܡܢܕܝܢ̈ܐ ܐܠܨܝܐ ܝܢܐ ܩܕ ܡܚܙܝ ܚܘܒܐ ܕܐܘܕܠܐ ܩܐ ܐܘܕܠܐ. ܫܡܘܥ ܟܠܟܡܐ، ܡܢ ܒܬܪ ܟܠܗ ܕܐܢܐ ܫܢ̈ܐ ܕܚܘܒܟ ܒܠܒܝ ܒܢܝ ܠܗ ܩܢܐ، ܡܘܪܝ، ܡܘܕܝ ܐܡܪܢܟ؟ ܛܪܝܫܬ ܕܒܫܪܪܐ ܡܚܒܢܟ. ܐܡܪܝ، ܠܐ ܡܟܫܚ ܠܣܦܘ̈ܬܘܟ، ܫܒܘܩ ܥܒܕܘܟ ܕܐܡܪܝ. ܟܠܟܡܐ، ܟܠܟܡܐ، ܘܐܢ ܒܥܝܬ ܠܐ ܐܡܝܢܐܝܬ. ܣܪܘܩ ܠܗ ܟܘܣܝ ܒܨܘܥܬܘܟ، ܡܪܚܛ ܚܨܐ ܕܐܝܕܘܟ ܥܠ ܦܬܝ، ܘܡܫܘܚ ܨܒܥܬܘܟ ܠܣܦܘ̈ܬܝ. ܡܢ ܩܕܡ ܕܢܫܩܬ ܠܝ، ܢܫܘܩ ܠܝ ܒܢܫܩܬܐ ܕܪܘܚܝ. ܟܠܟܡܐ، ܟܠܟܡܐ، ܘܐܢ ܒܥܝܬ ܠܐ ܐܡܝܢܐܝܬ. ܡܪܥܫ ܠܝ ܕܝܘܬ ܪܥܫܐ، ܕܐܝܐ ܢܩܒܐ ܕܓܘܝ ܩܐܠܘܟ ܝܠܗ ܡܣܘܩܠܬܐ ܝܬܐ. ܙܠܐ ܘܐܬܝܐ ܩܡ ܥܝܢܘܟ، ܘܐܢܬ ܝܬܝܒܐ ܠܟܘܪܦܬܐ، ܘܣܛܝܐ ܥܝܢܘܟ ܕܡܚܙܝܢܐ TV، ܘܐܢܐ ܛܘܒܐ ܬܘܝܢ ܗܘܐ، ܛܘܒܐ ܬܘܝܢ ܗܘܐ ܛܒ̈ܐ، news، ܕܓܪܫܢ ܗܘܐ ܠܙܘܗܪܘܟ، ܐܝܟ ܕܐܗܐ ܡܢܕܝܢܐ ܡܪܒܥܐ ܘܠܐ ܡܢܦܫܢܐ. ܟܠܟܡܐ، ܟܠܟܡܐ، ܘܐܢ ܒܥܝܬ ܠܐ ܐܡܝܢܐܝܬ. ܠܐ ܝܠܗ ܚܛܝܬܐ ܕܚܕ ܝܘܡܐ ܕܥܪܬ ܡܢ ܫܘܠܐ ܒܚܝܪܝܐ ܘܠܐ ܠܩܝܫܝܐ، ܢܝܚܐ ܢܝܚܐ، ܘܕܠܐ ܩܠܐ، ܐܬܬ ܘܥܒܪܬ ܠܒܝܬ ܒܘܫܠܐ، ܕܠܐ ܣܦܪܐ ܕܚܙܝܢܘܟ ܚܦܝܩܝ، ܘܢܫܩܐ ܠܒܬܪ ܩܕܠܝ، ܘܚܪܬܐ ܓܪܫܝ ܠܓܘ ܫܘܝܬܐ ܐܝܟ ܚܕ ܐܪܝܐ ܫܝܕܢܐ، ܘܐܢܐ ܐܪܝܬܐ ܠܚܘܒܐ ܕܐܪܝܐ ܨܝܬܐ. ܐܘ ܟܝܬ ܚܛܦ ܠܝ ܐܝܟ ܐܪܝܐ ܨܪܝܚܐ ܕܚܛܦ ܠܨܝܕܐ. ܟܠܟܡܐ، ܝܐ ܟܠܟܡܐ، ܘܐܢ ܒܥܝܬ ܠܐ ܐܡܝܢܐܝܬ. ܫܒܘܩ ܥܒܕܘܟ ܕܐܡܪܝ، ܠܐ ܟܫܚܝ ܣܦܘ̈ܬܘܟ، ܘܐܢ ܟܫܚܝ، ܠܐ ܫܒܘܩ ܟܫܚܝ ܒܡܡܠܠܐ، ܐܝܢܐ ܒܢܫܩܬܐ ܕܣܦܘ̈ܬܝ. ܟܠܟܡܐ، ܟܠܟܡܐ، ܘܐܢ ܒܥܝܬ ܠܐ ܐܡܝܢܐܝܬ. ܪܥܘܫ ܘܡܪܥܫ ܠܝ، ܕܢܒܝܗܐ ܝܘܬ ܒܬܡܪܝ ܟܚܝܠܐ، ܘܣܩܪܬܐ ܚܕܬܐ ܕܣܦܘ̈ܬܝ، ܘܣܩܠܐ ܕܛܦܪ̈ܬܝ، ܘܐܢ ܙܒܢܝ ܠܩܕܫ̈ܐ ܚܕ̈ܬܐ، ܡܘܪ ܚܕ ܡܢܕܝ ܒܘܬ ܩܕܫܬܝ. ܡܢ ܒܬܪ ܟܠܗ ܐܢܝ ܫܢ̈ܐ، ܚܠܦ ܗܢܐ، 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 ܠܐ ܝܠܗ ܚܛܝܬܐ ܕܩܣܡܬ ܠܓܘܢܐ ܕܥܝܢܬܝ. ܟܠܟܡܐ، ܟܠܟܡܐ، ܘܐܢ ܒܥܝܬ ܠܐ ܐܡܝܢܐܝܬ. ܡܪܥܫ ܠܝ ܕܢܩܒܐ ܝܘܢ، ܘܢܩܒܐ ܕܓܘܝ ܠܐ ܝܠܗ ܡܝܬܬܐ. ܘܡܪܥܫ ܠܗ ܐܝܐ ܐܬܬܐ ܕܓܘܝ ܝܠܗ ܩܦܝܙܬܐ، ܕܠܥܕ ܐܝܬ ܠܗ ܚܝܠܐ ܕܓܪܫܐ ܘܡܚܡܠܐ ܠܘܟ ܟܠܗ ܠܝܠܐ، ܘܠܝܠܐ ܒܬܪ ܠܝܠܐ، ܘܠܟܠܝܗܝ ܠܝܠܘ̈ܬܐ. ܟܠܟܡܐ، ܟܠܟܡܐ، ܘܐܢ ܒܥܝܬ ܠܐ ܐܡܝܢܐܝܬ. ܡܪܥܫ ܠܝ ܕܠܐ ܝܘܢ ܚܕܐ ܡܩܪܢܝܬܐ، fridge، ܡܓܕܘܠܐ ܠܚܘܕܐ ܒܚܕܐ ܩܘܪܢܝܬܐ، ܦܬܚܬ ܠܗ ܟܠ ܐܝܡܢ ܕܐܢܬ ܟܦܢܬ، ܠܐ ܪܢܝܐ، ܐܢ ܗܝ ܟܦܢܬܐ ܝܠܗ ܐܘ ܨܝܬܐ. ܟܠܟܡܐ، ܟܠ ܟܠ ܟܡܐ. ܘܐܢ ܒܥܝܬ، ܠܐ ܐܡܝܢܐܝܬ، ܠܐ ܡܟܫܚ ܠܨܦܘ̈ܬܘܟ، ܫܒܘܩ ܠܥܒ̈ܕܘܟ ܐܡܪܝ ܕܒܐܝܬܐ ܝܘܢ ܐܝܟ ܝܘܡܐ ܕܬܦܩ ܠܢ، ܘܛܠܒ ܠܝ ܠܒܘܟ ܐܝܟ ܝܘܡܐ ܕܢܫܩ ܠܢ، ܘܢܫܩ ܠܝ ܒܟܠ ܩܕܡܬܐ، ܘܡܪܥܫ ܠܝ ܕܚܕ ܛܒܐ ܝܘܢ ܚܕܬܐ ܓܘ ܣܘܪܓܕܐ ܕܚܝܘܟ. ܟܠ ܟܡܐ، ܟܠ ܟܡܐ. ܘܐܢ ܒܥܝܬ، ܠܐ ܐܡܝܢܐܝܬ. ܐܝܓܗ ܐܢ ܐܕܝܘܡ، ܐܢ 364 ܝܘܡܢ̈ܐ ܓܘ ܫܢܬܐ، ܠܐ ܝܬܘܢ ܐܡܝܪܐ ܩܐ ܡܘܚܒܬܘܟܘܢ، ܐܝ ܡܚܒܝܬܘܢ ܠܗ، ܐܝܬܠܝ ܣܒܪܐ ܕܐܕܝܘܡ ܗܝ ܟܠ ܟܡܐ ܥܒܝܕܘܬܘܢ. ܡܢܝ ܗܘܝܬܘܢ ܪܒܐ ܒܣܝܡܐ ܐܚܘܢܐ ܣܡܝܪ. ܒܣܝܡܐ ܪܒܐ ܪܒܐ ܘܒܣܡܐ ܓܢܘܟ ܩܐ ܕܐܢܝ ܛܒܝܥܬ̈ܐ ܘܩܐ ܡܘܫܚܬܐ ܕܩܪܝ ܠܘܟ ܩܐܠܢ. ܐܝܬܠܘܟܘܢ ܡܢܕܝ ܕܐܡܪܝܬܘܢ ܡܢ ܩܕܡ ܕܚܬܡܚ ܠܚܘܪܙܢ؟ ܒܫܪܪܐ ܐܢܐ ܦܪܨܘܦܐܝܬ ܐܚܟܝ ܒܥܝܢ ܛܥܢܢ ܡܢܬܘܟܘܢ، ܩܘܒܠܛܝܒܘܬܐ ܡܢ ܗܓܝܢܐ ܐܬܘܪܝܐ ܩܐ ܕܐܝܐ ܦܪܣܬ ܘܩܐ ܟܠ ܚܕ ܡܚܘܪܐ ܕܝܠܗ ܒܟܬܒܐ ܒܕܐܗܐ ܠܫܢܐ، ܟܠ ܚܕ ܟܬܒܐ ܕܟܬܒܐ ܝܠܗ ܚܕܝܘܬܐ ܓܘ ܕܐܗܐ ܠܫܢܐ، ܘܣܒܒ ܠܫܢܢ ܪܒܐ ܐܠܨܝܐ ܝܠܗ، ܘܐܚܢܢ ܦܪܨܘܦܐܝܬ ܢܝܫܝ ܝܗܘܐ ܡܢ ܕܐܘܐ ܟܬܒܐ ܩܕ ܐܢܐ ܦܠܛܢ ܚܕ ܟܬܒܐ ܕܚܘܒܐ ܩܕ ܒܪܢ ܚܘܒܐ ܕܠܫܢܐ ܓܘ ܠܒܐ ܕܥܫܝܩ̈ܐ ܡܓܘܙ̈ܐ. ܘܐܝܬܠܝ ܣܒܪܐ ܩܕ ܡܨܝܐ ܝܘܢ ܥܒܕܢ ܐܗܐ ܡܢܕܝ. ܐܢ ܐܬܐ ܥܕܠܝܐ، ܐܢ ܐܬܝ ܐܢܫ̈ܐ ܕܠܐ ܝܢܐ ܡܚܘܒܐ، ܐܝ ܕܟܝܢܝܬܐ ܝܠܗ ܐܚܘܢܐ ܣܡܝܪ، ܐܢܫܐ ܠܐ ܡܨܐ ܡܚܕܐ ܟܠܗ ܒܪܢܫܐ، ܒܢܝ̈ܢܫܐ. ܐܝܢܐ ܢܝܫܘܟ ܐܢ ܗܘܐ ܡܚܕܝܬܐ ܕܒܢܝ̈ܢܫܐ، ܐܢ ܠܐ ܡܨܬ ܡܚܕܝܬ ܚܕܟܡܐ ܡܢܝܗܝ، ܡܬܩܒܠܢܝܬܐ ܝܠܗ. ܘܐܡܪܐ ܝܘܢ ܥܐܕܐ ܕܚܘܒܐ ܗܘܐ ܒܪܝܟܐ ܩܐ ܟܠ ܚܕ ܡܓܘܙܐ، ܩܐ ܟܠ ܚܕܐ ܡܓܘܙܬܐ، ܩܐ ܟܠ ܚܕ عاشق، ܟܠ ܚܕܐ عاشقܬܐ. ܘܐܝܬܠܝ ܣܒܪܐ ܩܕ ܐܢܝ ܡܢܘܟܘܢ ܡܘܚܒܐ ܠܗܘܢ ܐܢܐ ܡܘܫܚܬܝ، ܕܐܙܠܝ ܙܒܢܝ ܠܗ ܐܗܐ ܟܬܒܐ، ܠܐ ܝܠܗ ܒܢܝܫܐ ܕܩܕ ܦܠܛܚ ܙܘܙ̈ܐ ܡܢܗ، ܦܪܣܬ ܟܬܒܐ ܕܣܘܪܬ ܐܘܦ ܚܕ ܠܐ ܝܠܗ ܒܢܝܐ ܒܝܬܐ. ܐܝܢܐ ܒܥܝܚ ܩܪܝܬܘܢ ܒܚܕܝܐ، ܝܥܢܝ ܐܚܢܢ ܪܒܐ ܒܚܕܚ ܐܝܡܢ ܒܚܙܝܐ ܝܘܚ، ܒܫܪܚ ܚܕܘܬܐ ܪܒܬܐ ܝܠܗ ܐܝܡܢ ܕܛܘܪܬ ܓܘ ܚܕ ܒܝܬܐ ܚܙܬ ܐܝܢܐ ܕܘܢܐ ܦܬܝܚܐ ܟܬܒܘܟ ܒܩܪܝܘܗ. ܝܥܢܝ ܡܠܟܘܬܐ ܕܘܢܐ ܝܗܒܐ ܩܐ ܒܪܢܫܐ ܒܗܕܟܐ ܡܢܕܝ. ܐܝܓܗ ܐܝܢ ܝܠܗ ܐܠܨܝܬܐ ܩܬܢ، ܘܫܠܡܐ ܘܐܝܩܪܐ ܩܐ ܟܠܗ ܕܝܢܐ ܡܦܪܘܓܐ، ܘܥܐܕܐ ܕܚܘܒܐ ܗܘܐ ܒܪܝܟܐ ܥܠ ܟܠܘܟܘܢ، ܘܣܡܝܪ ܘܓܢܐ ܘܟܠܗ ܗܓܝܢܐ ܐܬܘܪܝܐ، ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܝܐ ܦܪܣܬ. ܡܢܝ ܕܒܫܪܪܐ، ܫܒܩܝ ܘܡܫܝܢܐ ܩܐ ܟܠܘܟܘܢ، ܗܘܝܬܘܢ ܪܒܐ ܒܣܝܡܐ. ܒܣܝܡܐ ܪܒܐ ܪܒܐ، ܐܚܘܢܐ ܘܪܚܡܐ ܝܩܝܪܐ ܢܝܢܒ. ܒܫܪܪܐ، ܐܝܩܪܐ ܪܒܐ ܪܒܐ ܓܘܪܐ ܝܠܗ ܩܐܠܢ، ܩܐ ܗܕܡ̈ܐ ܕܗܓܝܢܐ ܐܬܘܪܝܐ ܕܝܗܒܠܗ ܐܚܘܢܐ ܐܦܬܐ ܩܐ ܕܥܒܕܚ ܚܕܐ ܬܦܩܬܐ. ܝܗܘܐ ܚܕܐ ܥܠܬܐ ܫܦܝܪܬܐ ܒܝܘܡܐ ܕܚܘܒܐ، ܩܕ ܛܒܥܐ ܝܠܗ ܒܘܬ ܚܘܒܐ، ܘܡܢ ܡܕܟܪܝ ܩܐ ܦܪ̈ܓܢܢ ܝܩܝܪ̈ܐ، ܚܒܘܫ̈ܐ ܘܚܘܘ̈ܬܐ، ܝܠܗ ܥܠܘܝܐ ܕܐܗܐ ܟܬܒܐ ܕܡܨܝ ܦܐܫ ܩܢܝܐ ܒܐܘܪܚܐ ܕinternet ܡܢ amazon.com ܘܡܢ ܕܘܟܢ̈ܐ ܦܪ̈ܝܫܐ ܕܟܬܒ̈ܐ ܦܝܫܝ ܙܒܝܢܐ. ܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܟܠܘܟܘܢ، ܚܙܝܢ̈ܐ ܝܩܝܪ̈ܐ، ܘܐܝܬܠܝ ܣܒܪܐ ܕܗܡܫܐ ܗܕܟܐ ܐܡܝܢܐܝܬ ܒܬ ܬܦܩܚ ܒܚܕܕܐ، ܣܒܒ ܐܚܢܢ ܟܕ ܒܘܪܒܙܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ ܘܓܘ ܝܒܫܝܬ̈ܐ ܦܪ̈ܝܫܐ، ܒܚܝܠܐ ܕܐܠܗܐ ܒܬ ܬܦܩܚ ܒܚܕܕܐ ܒܐܘܪܚܐ ܕܐܢܝ ܬܘܩܢ̈ܐ ܩܕ ܚܡܚ ܚܕܐ ܠܫܢܢ. ܘܗܘܝ ܒܣܝܡܐ ܪܒܐ ܟܠ ܟܬܒ̈ܐ ܘܣܦܪ̈ܐ ܕܐܗܐ ܠܫܢܐ ܩܕ ܡܚܘܝܐ ܝܢܐ ܘܡܛܘܪܐ ܝܢܐ ܠܫܢܢ ܩܕ ܡܨܚ ܐܦ ܐܚܢܢ ܐܝܟ ܥܡܐ ܚܝܐ ܕܗܘܐ ܠܢ ܚܕ ܠܫܢܐ ܚܝܐ ܩܕ ܦܐܫ ܡܚܘܡܝܐ ܒܝܬ ܒܢܘܢ̈ܢ، ܒܢܘܢ̈ܐ ܕܒܢܘܢ̈ܢ. ܐܝܡܢ ܕܠܫܢܢ ܠܐ ܡܛܘܪ ܘܓܘܓ ܡܢ ܕܐܗܐ ܙܒܢܐ، ܐܣܩܐ ܝܠܗ ܩܐ ܒܢܘܢ̈ܢ ܘܢܘܓܢ ܩܕ ܚܡܝ ܠܐܗܐ ܠܫܢܐ ܐܢ ܠܐ ܠܐܟܐ ܡܢ ܕܪܐ. ܘܡܢܕܪܫ ܒܐܡܪܐ ܝܘܢ ܒܣܝܡܐ ܪܒܐ ܩܐ ܟܠܘܟܘܢ ܘܫܒܩܚ ܠܘܟܘܢ ܒܫܝܢܐ. ܬܦܘܩ ܠܝ ܕܪܡܢܘ، ܬܦܘܩ ܠܝ ܚܒܝ، ܪܚܡܐ ܠܐܒܘܗ̈ܝ. ܫܩܠ ܠܝ ܦܪܩ ܠܝ، ܬܦܘܩ ܠܝ.